ܫܠܡܐ ܥܠܘܟܘܢ ܦܪ̈ܓܢܢ ܡܘܚܒ̈ܐ. ܒܕܪܝܐ ܝܘܢ ܫܠܡܐ ܥܠܘܟܘܢ ܡܢ ܡܕܝܢܬܐ ܕܟܪܣܢܕܪ ܒܐܬܪܐ ܕܪܘܣܝܐ. ܥܡܘܟܘܢ ܝܠܗ ܡܝܩܪܢܬܘܟܘܢ ܘܡܚܒܢܬܘܟܘܢ ܙܢܐ ܝܘܚܢܘܐ ܡܢ ܓܒܐ ܕܕܦܐ ܕܗܓܝܢܐ ܐܬܘܪܝܐ. ܕܐܟܝ ܒܝܕܥܝܐ ܝܬܘܢ، ܚܕ ܡܢ ܢܝܫܐ ܕܗܓܝܢܐ ܐܬܘܪܝܐ ܝܠܗ ܚܡܝܬܐ ܕܠܫܢܢ، ܚܡܝܬܐ ܕܡܪܕܘܬܢ، ܚܡܝܬܐ ܕܬܫܥܝܬܢ، ܐܘܡܢܘܬܐ. ܘܐܕܝܘܡ ܐܝܬܠܢ ܬܦܩܬܐ ܕܝܠܢܝܬܐ ܥܡ ܪܒܝ ܩܫܐ ܝܘܢܢ ܫܝܒܐ ܡܢ ܡܕܝܢܬܐ ܕܫܝܟܓܘ، ܐܘ ܕܝܠܗ ܐܘܡܢܐ، ܐܘ ܕܝܠܗ ܥܒܘܕܐ ܟܫܝܪܐ ܓܘ ܚܩܠܐ ܕܐܘܡܢܘܬܐ، ܓܘ ܚܩܠܐ ܕܣܦܪܝܘܬܐ ܘܡܢܕܝܢ̈ܐ ܐܚܪ̈ܢܐ، ܘܪܒܐ ܪܒܐ ܟܫܝܪܐ ܥܒܘܕܐ ܝܠܗ، ܘܐܕܝܐ ܐܝܬܠܝ ܐܝܩܪܐ ܩܕ ܐܗܐ ܦܪܣܬ ܗܘܝܐ ܠܝ ܗܘܝ ܠܢ ܐܗܐ ܬܦܩܬܐ ܥܡ ܪܒܝ ܩܫܐ. ܡܢ ܩܕܡ ܕܐܙܠܚ ܠܟܝܢ، ܕܪܚ ܫܠܡܐ ܥܠ ܪܒܝ ܩܫܐ. ܪܒܝ ܩܫܐ، ܫܠܡܐ ܥܠܘܟܘܢ، ܩܒܘܠܘܟܘܢ ܝܘܢ ܒܫܝܢܐ ܓܘ ܚܘܪܙܐ ܕܗܓܝܢܐ ܐܬܘܪܝܐ. ܐܝܬܠܢ ܪܒܐ ܒܚܕܝܐ ܝܘܢ ܕܐܟܝ ܕܐܡܪܝ ܩܕ ܐܕܝܘܡ ܗܘܝܐ ܠܝ ܐܗܐ ܦܪܣܬ ܗܕܟܐ ܗܘܝ ܠܝ ܐܗܐ ܬܦܩܬܐ ܥܡܘܟܘܢ. ܗܘܝܬܘܢ ܪܒܐ ܒܣܝܡܐ. ܦܩܕܘ. ܒܣܝܡܬܐ ܪܒܐ ܩܬܐ، ܡܪܝܐ ܒܪܟ ܠܟܝ، ܚܡܝ ܠܟܝ، ܘܛܥܢܢܬ ܡܢܬܢ ܩܘܒܠܛܝܒܘܬܟܝ ܩܐ ܟܠ ܚܘܪܙܐ ܕܝܘܟܘܢ، ܥܒܘܕ̈ܐ ܕܝܗ، ܐܢ ܦܠܚ̈ܐ ܕܝܘܟܘܢ، ܩܬܟܝ ܐܘܦ ܙܐ ܡܪܝܐ ܒܪܟ ܠܟܝ، ܚܡܝ ܠܟܝ. ܐܝܩܪܐ ܓܘܪܐ ܝܠܗ ܩܬܝ ܩܕ ܐܢܐ ܗܘܝ ܠܝ ܐܗܐ ܦܪܣܬ ܬܦܩܬܐ ܡܢܘܟܘܢ. ܗܘܝܬܘܢ ܪܒܐ ܒܣܝܡܐ ܪܒܝ ܩܫܐ، ܗܡ ܗܕܐ ܐܝܩܪܐ ܩܬܢ ܝܠܗ، ܘܐܕܝܘܡ ܐܗܐ ܚܘܪܙܐ ܕܝܢ، ܐܗܐ ܬܦܩܬܐ ܕܝܢ ܒܬ ܥܒܕܚ ܠܗ ܬܪܝ ܣܗܡ̈ܐ. ܓܘ ܣܗܡܐ ܩܕܡܝܐ ܒܬ ܗܡܙܡܚ ܒܘܬ ܕܐܢܝ ܚܘܪܙܐ ܫܦܝܪ̈ܐ ܕܐܚܬܘܢ ܥܒܕܐ ܝܬܘܢ ܘܥܒܝܕܐ ܝܬܘܢ ܗܠ ܐܕܝܐ، ܚܘܪܙܐ ܩܕ ܫܡܗ ܝܠܗ ܚܝܘܬܐ ܕܒܝܬܘܬܐ، ܘܗܡܙܡܚ ܚܕܟܡܐ ܒܘܬ ܕܐܢܝ ܡܢܕܝܢ̈ܐ، ܗܡܙܡܚ ܒܘܬ ܓܪܕ ܝܡܐ ܓܘ ܒܝܬܘܬܐ، ܓܪܕ ܒܒܐ ܓܘ ܒܝܬܘܬܐ، ܓܪܕ ܝܠ̈ܐ ܘܒܢܬ̈ܐ، ܘܕܐܟܝ ܚܡܚ ܠܗ ܓܢܢ، ܚܡܚ ܠܗ ܠܫܢܢ، ܚܡܚ ܠܗ ܗܝܝܘܬܢ، ܩܕ ܝܘܚ ܟܠܢ ܒܘܪܒܙܐ ܐܕܝܐ ܓܘ ܐܪܒܥܐ ܩܘܢܓܝܬ̈ܐ ܕܕܘܢܝܐ. ܘܣܗܡܐ ܕܬܪܝ ܕܚܘܪܙܢ ܒܬ ܗܡܙܡܚ ܒܘܬ ܐܘܡܢܘܬܐ. ܒܝܕܥܝܐ ܝܘܢ ܩܕ ܝܘܬ ܪܒܐ ܟܫܝܪܐ ܐܘܡܢܐ ܘܫܟܠܘܟ ܫܦܝܪܐ ܚܙܝܬܐ ܝܘܢ، ܘܚܘܪܙܐ ܦܠܚ ܠܗܘܢ ܩܕ ܒܡܠܝܘܬܐ ܗܡܙܡܚ ܒܘܬ ܕܐܢܝ ܬܪܝ ܡܢܕܝܢ̈ܐ. ܪܒܝ ܩܫܐ، ܡܢ ܩܕܡ ܥܕܢܐ، ܡܢ ܩܕܡ ܫܪܚ ܠܗ ܐܗܐ ܚܘܪܙܐ، ܡܕܥ ܠܗ ܓܢܘܟ، ܐܗܐ ܝܘܢܢ ܫܝܒܐ ܡܢܝ ܝܠܗ، ܐܨܠܘܟ، ܫܪܫܘܟ، ܡܐܝܟܐ ܝܘܬ، ܚܕܐ ܡܘܕܥܢܘܬܐ ܒܘܬ ܓܢܘܟ، ܒܘܬ ܒܝܬܘܬܘܟ. ܒܩܕܡܘܬܐ ܡܨܢ ܐܡܪܢ ܐܢܐ ܝܘܢ ܩܫܐ ܝܘܢܢ ܫܝܒܐ، ܐܘ ܡܨܢ ܩܪܢ ܝܘܢܢ غريب ܫܝܒܐ. ܐܢܐ ܐܬܘܪܝܐ ܝܘܢ ܡܢ ܥܝܪܩ، ܐܘܦ ܙܐ ܒܪܝܐ ܝܘܢ ܓܘ ܟܪܟܘܟ، ܐܝܬܠܝ ܚܡܫܐ ܚܬܘ̈ܬܐ ܘܐܪܒܥܐ، ܐܚܢܢ ܬܠܬܐ، ܐܚܢܢ ܐܪܒܥܐ ܐܚܘܢܘ̈ܬܐ، ܒܙܘܕܐ ܝܢܐ ܟܠܗ ܓܘ ܐܘܣܬܪܠܝܐ، ܚܕ ܡܢܗ ܝܢܐ ܓܘ ܣܘܝܕ. ܓܒܝܪܐ ܝܘܢ، ܐܝܬܠܝ ܚܢܝܡܝ ܫܡܗ ܠܝܠܐ، ܘܐܝܬܠܝ ܓܘܝ 21 ܫܢܬܐ، ܓܪܝܣ ܝܠܗ 18 ܫܢ̈ܐ، ܬܪܘܢܬܐ ܝܢܐ ܓܘ college، ܫܟܪܢܐ ܐܠܗܐ. ܐܘܦ ܙܐ ܒܩܕܝܡܘܬܐ ܡܨܢ ܐܡܪܢ ܐܢܐ ܚܝܐ ܠܝ ܟܠܗ ܚܝܝ ܓܘ ܥܝܪܩ، ܚܫ ܠܝ ܩܪܐ ܠܝ ܒܝܬ ܬܐܘܠܘܓܝܐ ܓܘ ܥܡܢ، Jordan، ܩܐ 7 ܫܢ̈ܐ ܘ6 ܝܪ̈ܚܐ. ܐܠܗܐ ܬܡܐ ܐܘܦ ܙܐ ܩܡ ܡܦܠܚ ܠܝ، ܫܒܥܐ ܥܘܡܪ̈ܢܐ ܐܠܗܐ ܩܡ ܡܦܠܚ ܠܢ ܬܡܐ. ܒܬܪ ܗܕܟ ܕܥܪܢ ܠܣܘܪܝܐ، ܒܬܪ ܣܘܪܝܐ ܕܥܪܝ ܠܥܝܪܩ، ܗܘܐ ܠܝ ܡܫܬܐܠܢܐ ܩܐ ܥܕܬܐ ܕܐܬܘܪ̈ܝܐ ܕܐܘܢܓܠܝ̈ܐ ܕܒܓܕܕ. ܘܒܬܪ ܗܕܟ ܩܡ ܥܒܕܝ ܠܝ threat ܐܢܝ مجاهدين، ܐܢܝ ܡܫܠܡܢ̈ܐ، ܒܬܪ ܬܪܝ ܬܠܬ ܫܢ̈ܐ ܕܝܢ ܗܘܐ ܬܡܐ، ܫܒܝܩ ܫܩܠ ܠܢ ܒܢܬܢ ܘܐܬܐ ܠܢ ܠUnited States، ܩܐ ܐܡܪܝܟܐ. ܦܝܫ ܠܝ ܐܢܐ ܒܘܫ ܙܘܕܐ ܡܢ 11 ܫܢ̈ܐ ܐܢܐ ܓܘ ܐܡܪܝܟܐ، ܓܘ ܫܝܟܓܘ. ܐܠܗܐ ܐܘܦ ܙܐ ܠܐܟܐ ܩܡ ܡܦܠܚ ܠܝ، ܫܘܬܐܣ ܠܢ ܣܬܘܕܝܘ، ܥܒܕܚ ܓܘ ܝܘܕܥܐ، ܓܘ ܪܕܝܘ، ܐܝܬ ܠܝ ܚܘܪܙܐ ܒܘܬ family life development، ܚܝܘܬܐ ܕܒܝܬܘܬܐ، ܐܘ ܡܛܘܪܢܘܬܐ ܕܚܝܘܬܐ ܕܒܝܬܘܬܐ، ܐܢܐ ܘܚܢܝܡܝ، ܐܘܦ ܚܢܝܡܝ ܩܪܐ ܠܗ ܬܐܘܠܘܓܝܐ ܡܢܝ، ܦܪܩܬܐ ܝܠܗ، ܝܠܗ graduate ܓܘ theology seminary، ܦܐ ܪܒܐ ܚܝܠܢܬܐ ܝܠܗ ܓܘ ܟܬܒܐ ܩܕܝܫܐ، ܗܝܪܢܬܐ ܝܠܗ ܡܢܝ ܟܠ ܐܢܐ ܫܢ̈ܐ ܘܕܪ̈ܐ، ܐܘܦ ܙܐ ܝܠܗ ܡܢܝ partnership ܝܠܗ ܓܘ ܕܐܘܐ ܚܘܪܙܐ ܕܪܕܝܘ. ܐܝܬܠܢ ܚܘܪܙܐ ܐܘܦ ܙܐ ܓܘ TV، cable، Comcast، ܟܠ ܝܘܡܐ ܕܚܡܫܒܫܒܐ، ܘܐܘܦ ܙܐ ܐܝܬ ܠܝ ܚܕ ܚܘܪܙܐ ܐܚܪܢܐ ܕܝܠܢܝܐ ܒܘܬ ܟܬܒܐ ܩܕܝܫܐ، ܦܫܚܬܐ ܕܟܬܒܐ ܩܕܝܫܐ، ܝܠܗ ܠܚܡܐ ܕܚܝ̈ܐ ܡܢ ܩܫܐ ܘܝܠܝܡ ܒܕܠ. ܥܕܢܐ ܕܡܛܐ ܠܝ ܓܘ ܐܡܪܝܟܐ ܩܡ 11 ܫܢ̈ܐ، ܝܢ ܗܘܐ ܪܒܐ ܚܫܢܐ ܘܣܦܝܕܐ، ܦܐ ܐܢܐ ܕܚܣܪܝ ܥܝܪܩ، ܣܒܒ ܟܠܗ ܚܙܘܐ ܕܝܝ ܝܗܘܐ ܓܘ ܥܝܪܩ، ܬܚܡܢܝܬܝ ܝܗܘܐ ܥܝܪܩ. ܥܕܢܐ ܕܐܬܐ ܠܝ ܠܐܟܐ ܚܕܟܡܐ ܣܩܕ ܠܝ، ܫܘܪܐ ܠܝ ܒܪܣܡܐ ܨܘܪ̈ܝܬܐ، ܒܬܪ ܗܕܟ ܦܬܚ ܠܝ exhibit ܘܫܘܪܟ ܠܝ، ܐܝܬ ܠܝ 21 participate ܥܒܝܕܢ، ܡܫܘܬܦܐ ܡܢ ܐܘܡܢ̈ܐ ܐܚܪ̈ܢܐ، ܘܬܪܝ solo exhibition، ܝܥܢܝ ܬܪܝ ܒܝܬ ܟܠܚܐ ܕܝܢܐ ܦܬܝܚܐ ܓܘ ܕܐܢܐ 10 ܫܢ̈ܐ. ܦܐ ܐܢܐ ܝܘܢ ܐܡܢܐ ܐܬܘܪܝܐ، ܘܝܘܢ ܩܫܐ ܐܬܘܪܝܐ ܓܘ ܚܕ ܥܕܢܐ. ܐܝܢܐ ܒܘܫ ܙܘܕܐ، ܒܩܕܝܡܘܬܐ ܐܘܦ ܙܐ ܡܨܢ ܐܡܪܢ، ܐܢܐ ܘܚܢܝܡܝ ܐܢܐ ܫܢ̈ܐ ܐܚܪ̈ܝܐ، ܒܘܫ ܙܘܕܐ ܡܢ 12، 13 ܫܢ̈ܐ ܐܚܪ̈ܝܐ، ܪܒܐ ܥܒܝܕܚ ܡܩܘܛܪܢܐ ܬܚܡܢܝܬܢ، ܟܟܚܢ، ܝܘܠܦܢܢ، ܡܠܦܬܢ، ܗܝܪܬܢ، ܒܘܬ ܚܝܘܬܐ ܕܒܝܬܘܬܐ. ܣܒܒ ܒܝܬܘܬܐ ܟܣܠܢ ܐܢܐ ܘܚܢܝܡܝ ܝܠܗ ܗܝ ܕܘܪܓܫܬܐ ܕܐܘܡܬܢܝܘܬܐ ܟܠܗ. ܐܢ ܐܢܐ ܡܚܒܢ ܐܘܡܬܝ، ܓܪܓ ܡܣܡܢ ܒܠܐ ܠܒܝܬܘܬܝ. ܦܐ ܩܐ ܗܕܟ ܐܚܢܢ ܒܥܝܚ ܦܠܚܚ ܓܘ ܐܘܡܬܐ، ܗܝܪܚ ܐܘܡܬܢ ܒܗܝܪܬܐ ܕܐܢܫ̈ܢ ܘܒܢܝ̈ ܐܘܡܬܢ ܓܘ ܡܣܡܬܐ ܕܒܠܐ ܓܘ ܚܝܘܬܝܗܝ ܓܘ ܒܝܬܘܬܐ. ܐܗܐ ܝܠܗ ܢܝܫܢ ܒܩܕܝܡܘܬܐ. ܒܣܝܡܐ ܪܒܐ ܪܒܝ ܩܫܐ. ܕܐܟܝ ܫܘܪܝܐ ܠܘܟܘܢ، ܕܐܟܝ ܡܐܝܟܐ ܐܬܐ ܠܗ ܐܗܐ ܬܚܡܢܬܐ ܩܕ ܫܘܪܝܐ ܠܘܟܘܢ ܐܢܝ ܚܘܪܙܘܟܘܢ ܓܘ Facebook ܘܐܡܝܪܘܟ ܓܘ ܪܕܝܘ ܘܬܠܒܝܙܝܘܢ؟ ܡܘܕ ܬܠܒܝܙܝܘܢ، ܡܘܕ ܪܕܝܘ، ܡܨܬ ܐܡܪܬ ܠܗܘܢ ܐܢܝ ܠܝܢܟ̈ܐ، ܡܕܥܚ ܠܗܘܢ ܩܐ ܟܠܗ ܩܕ ܡܢܝ ܡܚܘܒܐ ܝܠܗ ܐܢܝ ܚܘܪܙܐ ܕܝܘܟܘܢ ܚܙܐ ܠܗܘܢ. ܘܣܗܡܐ ܙܘܕܐ ܓܘ ܚܘܪܙܐ ܕܩܕ ܝܠܗ ܫܡܗ ܚܝܘܬܐ ܕܒܝܬܘܬܐ، ܒܘܬ ܡܘܕܝ ܗܡܙܘܡܐ ܝܬܘܢ؟ ܒܘܬ ܡܘܕܝ ܩܨܬܐ ܝܢ ܦܪܝܫܐ ܦܪܝܫܐ ܩܨܬܐ؟ ܐܠܗܐ ܬܡܢܬܐ. ܥܕܢܐ ܕܡܛܐ ܠܝ ܠܐܡܪܝܟܐ، ܬܦܩ ܠܝ ܒܚܕ family، ܠܐ ܡܨܢ ܐܡܪܢ ܫܡܢ̈ܐ، ܝܠܗ ܚܕ ܙܡܪܐ ܓܘܪܐ، ܐܝܬ ܗܘܐ ܠܗ ܩܛܪܐ ܓܘܪܐ ܘܒܟܬܐ، ܐܠܗܐ ܩܡ ܡܬܒ ܠܝ ܓܘ ܦܝܦܠܓܗܢ ܘܣܙܓܪܝ. ܒܬܪ ܗܕܟ ܫܘܪܐ ܠܢ ܚܕ small group، ܚܕ ܕܢܐ ܫܒܝܩܐ ܗܘܐ ܒܟܬܗ، ܘܗܘ ܐܚܪܢܐ، ܓܘܪܐ ܘܒܟܬܐ ܟܪܝܒܐ ܝܗܘܘ ܡܘܚܕܠܐ. ܦܐ ܐܢܐ ܡܠܘܦܐ ܝܘܢ ܒܘܬ ܟܬܒܐ ܩܕܝܫܐ، ܒܬܪ ܗܕܟ ܐܬܐ ܠܝ ܬܚܡܢܬܐ ܩܡܘ ܠܐ ܗܡܙܡܢ ܒܘܬ ܓܘܪܐ ܘܒܟܬܐ ܩܐ ܕܐܢܝ ܐܢܫ̈ܐ. ܦܐ ܗܡܙܡ ܠܝ ܒܘܬ ܓܘܪܐ ܘܒܟܬܐ، ܒܘܬ ܚܝܘܬܐ ܕܒܝܬܘܬܐ. ܒܬܪ ܡܐ ܣܙܓܪܝ ܕܥܪܝ ܠܐܘܚܕܠܐ ܗܘ ܕܝܗܘܐ ܦܪܝܫܐ، ܘܐܢܝ ܚܝܘܬܝܗܝ ܗܘܐ ܠܗ ܪܒܐ ܨܦܝܝ، ܐܢܝ ܟܠܗ ܒܙܘܕܐ ܡܢ 40 ܓܢܬ̈ܐ ܗܘܘ، ܐܡܝܪܗ ܩܬܝ ܩܡܘ ܠܐ ܝܬ ܫܪܝܐ ܗܡܙܘܡܐ ܓܘ ܪܕܝܘ، ܘܐܚܢܢ ܝܗܒܚ ܠܘܟ ܙܘܙ̈ܐ. ܦܐ ܓܡܥ ܠܗ ܓܘ ܕܗܝ ܝܬܒܬܐ 3000 ܕܘܠܪ̈ܐ، ܘܦܐ ܚܫ ܠܝ ܥܒܕ ܠܝ radio show ܚܕ ܣܥܬ، ܐܢܐ ܘܚܢܝܡܝ، ܫܘܪܐ ܠܢ ܚܕܟܡܐ ܥܣܩܐ ܗܘܐ، sources، ܝܥܢܝ ܡܒܘܥܐ ܕܬܚܡܢܬܐ ܕܒܘܬ ܓܘܪܐ ܘܒܟܬܐ ܠܝܬ ܗܘܐ ܠܝ، ܚܬܢ ܗܘܐ ܐܬܝܐ ܠܐܡܪܝܟܐ. ܒܬܪ ܗܕܟ ܫܘܕܪܝ ܟܬܒ̈ܐ ܡܢ ܠܒܢܢ، ܐܬܐ ܠܗܝ ܡܢ Egypt، ܡܢ ܪܒܐ ܕܘܟܢ̈ܐ، ܘܙܒܢܝ ܡܢ ܠܐܟܐ ܒܘܬ English، ܗܝ ܥܕܢܐ ܩܡ ܠܝ ܩܪܝܐ ܘܡܠܘܦܐ. ܐܢܐ 11 ܫܢ̈ܐ ܬܡܠܝ ܫܪܘܝܐ ܡܠܘܦܐ، ܗܡܙܘܡܐ ܓܘ تلفزيون، ܓܘ راديو، ܘܥܒܕܚ seminar، training، ܝܥܢܝ، ܒܬܪ ܗܕܟ ܫܘܪܐ ܠܢ conference، ܝܥܢܝ ܠܘܡܕܐ ܥܒܕܐ ܩܐ ܥܕܬܘܬ̈ܐ. ܐܝܢܐ ܐܢܐ ܬܠܬ ܫܢ̈ܐ ܐܚܪ̈ܝܐ، ܒܙܘܕܐ ܒܘܫ ܬܠܬ ܫܢ̈ܐ ܡܓܕ، ܫܘܪܐ ܠܢ ܐܢܐ ܘܚܢܝܡܝ ܚܕ ܬܪܡܝܬܐ ܚܕܬܐ، ܐܘ ܚܕ project ܚܕܬܐ، ܡܫܠܡܢ̈ܐ ܛܠܒܐ ܝܢܐ ܡܢܢ ܩܕ ܐܚܢܢ ܡܠܦܚ ܠܗܝ. ܐܝܢܐ ܡܫܠܡܢ̈ܐ ܝܢܐ، ܠܐ ܝܢܐ ܗܘܝܐ ܡܫܝܚܝ̈ܐ. ܐܢܐ ܟܐ ܦܠܚܢ ܡܢ ܡܫܠܡܢ̈ܐ ܩܕ ܡܕܥܝܢ ܒܘܬ ܡܫܝܚܝܘܬܐ. ܠܐ ܐܢܝ، ܐܢܐ ܗܡܙܘܡܢ ܚܕܟܡܐ ܓܢܬ̈ܐ ܡܫܠܡܢ̈ܐ ܝܢܐ 100 ܓܘ 100، ܒܚܫܚ ܐܢܐ ܘܚܢܝܡܝ ܩܐ ܛܘܦܣܐ ܠܡܠܘܟܝ، ܥܒܕܚ seminar ܒܣ ܩܐ ܡܫܠܡܢ̈ܐ. ܐܝܢܐ ܟܠܗ، ܝܥܢܝ، 100 ܓܘ 100 ܡܫܠܡܢ̈ܐ ܝܢܐ، ܦܐ ܗܡܙܘܡܚ ܒܘܬ ܚܝܘܬܐ ܕܒܝܬܘܬܐ. ܐܝܢܐ ܐܢܐ ܘܚܢܝܡܝ ܡܥܒܘܪܚ ܚܕܟܐ ܡܫܝܚܝܘܬܐ ܡܘܕܝ ܝܠܗ ܓܫܩܬܗ ܠܕܐܗܐ ܩܨܬ، ܐܘ ܠܕܐܘܐ ܩܨܬ. ܦܐ ܪܒܐ ܝܗܘܐ ܪܒܐ ܟܬܘܢ، ܐܢܐ ܒܙܘܕܐ ܡܢ ܚܡܫܐ ܓܗ̈ܐ ܩܡ ܟܕܝ ܠܢ، ܘܫܘܪܐ ܠܢ ܐܘܦ ܠܐܟܐ ܓܘ ܫܝܟܓܘ. ܦܐ ܠܐ ܝܠܗ ܒܣ ܩܐ ܡܫܝܚܝܘܬܐ ܐܢܐ ܗܡܙܘܡܚ، ܐܠܐ ܐܘܦ ܩܐ ܡܫܠܡܢ̈ܐ ܐܘܐ ܡܢܕܝ ܡܠܘܦܚ. ܓܘ راديو، ܓܘ WCGO 1590، ܟܠ ܝܘܡ ܫܒܬܐ 2 ܣܥܬ live، ܘܒܬܪ ܗܕܟ ܐܝܬܠܢ ܓܘ Comcast ܝܠܗ cable، ܟܠ ܝܘܡ ܕܚܡܫܒܫܒܐ ܣܥܬ 8 ܠ9، ܐܝܐ ܚܘܪܙܐ ܕܚܝܘܬܐ ܕܒܝܬܘܬܐ ܗܡܙܘܡܐ. ܐܡܐ ܒܘܬ Bible study ܕܝܚ ܐܢܐ ܘܩܫܐ ܘܝܠܝܡ ܒܕܪ، ܐܝܢ ܝܗܘܐ ܟܠ ܝܘܡ ܬܠܬܒܫܒܐ ܘܚܡܫܒܫܒܐ ܓܘ ܦܪܣܬܐ ܐܘܡܬܢܝܬܐ ܐܬܘܪܝܬܐ، ܟܠ ܝܘܡ ܬܠܬܒܫܒܐ ܘܚܡܫܒܫܒܐ، ܣܥܬ 7 ܥܨܪܬܐ ܕܫܝܟܓܘ. ܐܝܢܐ ܐܕܝܘܡ ܝܘܡܐ ܐܢܐ ܒܙܘܕܐ ܡܢ ܚܕ ܫܢܬܐ ܒܙܘܕܐ، ܫܘܪܐ ܠܢ ܥܒܕܚ broadcast ܓܘ live stream ܓܘ social media، Facebook، YouTube، ܡܨܝ ܐܙܠܝ ܠܝܘܢܢ ܫܝܒܐ، ܦܬܚܝ ܠܗ ܐܝܬ channel ܓܘ YouTube، ܘܡܨܝ ܚܙܝ، ܟܬܒܝ Family Life, Assyrian Family Life Development، ܡܨܝ ܦܬܚܝ ܓܘ YouTube، ܐܘ ܡܨܝ ܚܙܝ ܠܗ ܓܘ Facebook، ܝܘܢܢ ܫܝܒܐ، ܟܠ ܝܘܡ ܪܒܐ ܝܘܡܢ̈ܐ ܟܐ ܦܪܣܚ ܠܗ ܐܗܐ ܡܢܕܝ. ܦܐ ܐܗܐ ܒܓܕܝܡܘܬܐ ܒܚܫܒܢ ܡܘܕܥ ܠܢ، ܐܝܢܐ ܩܕ ܗܡܙܡܢ ܒܘܬ ܚܝܘܬܐ ܕܒܝܬܘܬܐ، ܒܥܝ ܠܢ ܣܥܬ ܪܒܐ ܚܕܬܐ ܓܢܐ، ܩܕ ܐܢܐ ܗܡܙܡܢ ܟܡܐ ܝܠܗ ܐܢܢܩܝܘܬܐ ܚܝܘܬܐ ܕܒܝܬܘܬܐ، ܩܕ ܐܚܢܢ ܡܦܠܚ ܠܗ ܠܐܝܬܘܬܐ ܓܘ ܐܝܟܢܝܘܬܐ ܕܐܕܝܘܡ ܝܘܡܐ، ܩܕ ܡܨܚ ܦܠܛܐ ܗܘܐ ܚܕ ܡܢܕܝ ܪܒܐ ܨܦܝܝ ܩܐ ܕܥܬܝܕ ܕܐܘܡܬܢ. ܐܗܐ ܝܠܗ ܢܝܫܢ. ܦܐ ܐܢ ܐܕܝܘܡ ܝܘܡܐ ܟܐ ܓܒܪܐ ܐܘ ܟܐ ܒܟܬܐ ܝܕܥܐ ܡܘܕܝ ܝܠܗ ܡܫܬܐܠܢܘܬܐ ܕܝܗ، ܐܘ ܡܫܬܐܠܢܘܬܐ ܕܝܝ ܟܐ ܓܒܪܐ، ܪܒܐ ܨܦܝܝ ܝܠܗ ܩܕ ܐܢܐ ܝܕܥܢ ܡܘܕܝ ܝܠܗ ܡܫܬܐܠܢܘܬܐ ܕܝܝ، responsibility ܕܝܝ ܡܘܕܝ ܝܠܗ ܓܘ ܒܝܬܐ. ܐܢܐ ܝܕܥܢ ܡܘ ܡܨܢ ܥܒܕܢ، ܐܘܦ ܚܢܝܡܝ ܓܪܓ ܝܕܥܐ. ܐܘ ܡܢܕܝ ܕܬܪܝ ܓܪܓ ܝܕܥܢ ܡܢܝ ܝܠܗ ܚܢܝܡܝ، ܝܠܗ ܒܟܬܐ. ܓܪܓ ܝܕܥܢ ܒܟܬܐ ܕܐܟܝ ܬܚܡܢܐ، ܕܐܟܝ ܦܠܚܐ، ܕܐܟܝ ܚܝܐ، ܐܘܦ ܒܟܬܐ ܓܪܓ ܝܕܥܐ ܓܒܪܗ ܡܘܕܝ ܝܢܐ ܕܝܠܝܬ̈ܐ ܕܝܗ، ܫܘܡܗ̈ܐ ܕܝܗ، ܡܐܝܟܐ ܝܠܗ ܐܬܝܐ، ܡܘܕܝ family ܐܬܝܐ، ܐܢܐ ܟܠܗ ܝܠܗ ܡܥܒܕܢܘܬܐ، ܟܪܝ ܝܠܗ ܗܘܝܐ ܓܘ communication، ܓܘ ܫܩܠܬܐ ܝܗܒܠܬܐ ܕܓܒܪܐ ܘܒܟܬܐ. ܡܥܒܘܕܐ ܝܠܗ ܩܕ ܝܕܥܝ ܕܐܟܝ ܚܝܝ ܒܫܠܡܐ ܘܚܘܒܐ ܥܡ ܐܘܚܕܕܐ. ܗܘ ܡܢܕܝ ܕܬܠܬܐ، ܙܐ ܗܘ ܡܢܕܝ ܩܕܡܝܐ ܐܡܝܪܢ، ܝܕܥܚ ܡܫܬܐܠܢܘܬܐ ܕܝܝ، responsibility ܕܝܝ، دور ܕܝܝ. ܗܘ ܡܢܕܝ ܕܬܪܝ، ܓܪܓ ܝܕܥܢ ܚܢܝܡܝ ܡܢ ܕܝܠܝܬ̈ܐ ܕܝܗ، ܡܢ ܫܘܡܗ̈ܐ ܕܝܗ، ܡܢ character ܕܝܗ، ܟܠ ܡܢܕܝ ܐܢܐ. ܩܕ ܝܕܥܢ ܕܐܟܝ ܫܩܠܢ ܝܗܒܢ ܡܢܗ. ܪܒܐ ܡܢܕܝܢ̈ܐ ܝܠܗ، ܡܓܕ ܚܝܘܬܐ ܕܒܝܬܘܬܐ. ܐܝܢܐ ܐܢܐ 11 ܫܢ̈ܐ، ܐܢܐ ܕܘܢ ܗܡܙܘܡܐ ܐܢܐ ܘܚܢܝܡܝ، ܠܐ ܡܨܢ ܥܒܕܢ ܠܗ ܓܘ 1 دقيقة ܐܘ 2 دقيقة. ܐܝܢܐ ܡܠܘܐܐ ܪܒܐ ܐܝܟ ܝܡܐ ܓܘܪܐ ܝܠܗ، ܟܡܐ ܕܝܘܚ ܥܒܪܐ ܓܘ ܥܘܡܩܐ ܒܚܙܝܐ ܝܘܚ ܓܢܢ، ܗܫ ܐܚܢܢ ܠܡܪܙܚ ܩܕ ܐܗܐ ܡܠܘܐܐ ܩܕ ܡܡܛܝܚ ܠܗ. ܐܢ ܚܙܬ library ܕܝܝ، ܒܙܘܕܐ ܡܢ 3000 ܟܬܒ̈ܐ ܐܝܬ ܠܝ، ܦܠܓܐ ܗܢ ܗܡܙܘܡܐ ܝܠܗ ܒܘܬ ܚܝܘܬܐ ܕܒܝܬܘܬܐ. ܦܐ ܩܐ ܗܕܟ، ܪܒܐ ܐܢܢܩܝܬܐ ܝܠܗ ܓܒܪܐ ܝܕܥ ܡܘܕܝ ܝܠܗ ܡܫܬܐܠܢܘܬܐ ܕܝܗ. ܓܒܪܐ ܝܠܗ، ܐܘܢ ܝܠܗ ܡܗܕܝܢܐ ܕܒܝܬܐ، ܐܘܢ ܝܠܗ ܡܚܒܢܐ ܕܒܟܬܐ، ܓܪܓ ܡܚܒ ܠܗ ܒܟܬܗ. ܐܘܦ ܒܟܬܐ ܐܝܬ ܠܗ ܡܫܬܐܠܢܘܬܐ، ܓܪܓ ܡܝܩܪܐ ܠܗ ܓܒܪܐ، ܗܘܝ ܠܗ ܗܝ ܙܒܛ ܠܓܢܗ ܘܫܠܡܬܐ ܠܒܝܬܘܬܗ. ܟܐ ܒܒܐ ܓܪܓ ܗܘܐ model، ܓܪܓ ܗܘܐ، ܡܘ ܐܡܪܚ ܠܗ، ܕܡܝܘܬܐ ܗܘܝ ܠܗ ܚܕ، ܐܘܢ ܝܠܗ ܗܘ، ܡܘ ܐܡܪܝ ܠܗ، sample ܐܘ نموذج، ܛܘܦܣܐ ܕܒܝܬܐ. ܘܒܒܐ ܝܠܗ ܡܕܒܪܢܐ، ܒܒܐ ܝܠܗ ܪܥܝܐ، ܐܝܢܐ ܐܘܦ ܙܐ ܝܡܐ ܓܪܓ ܝܕܥܐ ܡܫܬܐܠܢܘܬܐ ܕܝܗ ܡܘܕܝ ܝܠܗ. ܝܡܐ ܝܠܗ ܐܝܟ ܢܢܐ، ܡܕܪܫܬܐ ܝܠܗ، ܡܠܦܢܬܐ ܝܠܗ، ܒܝܢܗ ܪܚܡܢܬܐ ܝܠܗ، ܒܝܢܗ ܝܪܝܟܬܐ ܝܠܗ، ܘܐܘܦ ܙܐ ܓܪܓ ܟܐ ܒܢܘܢ̈ܐ ܐܕܝܘܡ ܝܘܡܐ، ܓܪܓ ܝܕܥܚ ܒܢܘܢ̈ܐ ܘܠܝܬܐ ܕܝܗܝ، ܡܫܬܐܠܢܘܬܐ ܕܝܗܝ ܡܘܕܝ ܝܢܐ. ܐܕܝܘܡ ܝܘܡܐ ܒܢܘܢ̈ܐ ܠܐ ܝܢܐ ܒܝܕܥܝܐ ܐܝܩܪܐ ܕܒܒܐ ܘܝܡܐ، ܐܘ ܐܒܗܘܬܐ ܕܐܟܝ ܝܠܗ sacrifice، ܕܒܚܐ ܝܠܗ ܓܢܝܗܝ ܩܐ ܚܛܪ ܒܢܘܢ̈ܐ ܘܒܢܬ̈ܐ. ܦܐܕܝܘܡ ܝܘܡܐ ܐܘܦ ܙܐ ܒܢܘܢ̈ܐ ܘܒܢܬ̈ܐ ܝܕܥܝ ܡܫܬܐܠܢܘܬܐ ܕܝܗܝ. ܐܗܐ ܝܠܗ ܗܝ ܬܚܡܢܬܐ ܟܠܗ، ܕܐܕܝܘܡ ܝܘܡܐ ܐܢܐ ܡܕܘܥܢ ܩܬܟ ܩܐ 12 ܫܢ̈ܐ ܐܚܢܢ ܡܘܕܝ ܗܡܙܘܡܐ. ܐܗܐ ܝܠܗ ܒܩܕܝܡܘܬܐ. ܒܣܝܡܐ ܪܒܝ ܩܫܐ. ܗܘܡܙܡ ܠܘܟ ܒܘܬ ܡܫܬܐܠܢܘܬܐ ܕܝܡܐ ܓܘ ܒܝܬܐ. ܒܡܫܬܐܠܢܘܬܐ ܕܝܡܐ ܐܬܘܪܝܬܐ، ܓܘ ܚܕܐ ܒܝܬܘܬܐ ܐܬܘܪܝܬܐ ܩܕ ܝܠܗ ܓܘ ܓܠܘܬܐ. ܓܪܓ ܕܝܡܐ ܐܬܘܪܝܬܐ ܩܕ ܝܠܗ ܓܘ ܚܕ ܡܚܝܬܘܝܡܐ ܕܩܕ ܝܘܚ ܒܘܪܒܙܐ ܓܘ ܦܪܝܫܐ ܦܪܝܫܐ ܩܘܢܓܝܬ̈ܐ ܕܕܘܢܝܐ. Okay. ܝܡܐ ܐܕܝܘܡ ܝܘܡܐ ܝܠܗ ܐܝܢܝ ܝܠܗ ܗܝ ܡܕܪܫܬܐ. ܡܕܪܫܬܐ ܒܬܪܝ ܓܓܠ̈ܐ ܪܒܐ ܐܢܢܩܝ̈ܐ ܝܢܐ ܓܘ ܚܝܘܬܢ ܐܚܢܢ ܐܬܘܪ̈ܝܐ. ܐܚܢܢ ܐܬܘܪ̈ܝܐ ܠܐ ܡܨܚ ܦܪܫܚ ܡܢ ܐܘܡܬܢܝܘܬܐ ܕܝܢ ܘܡܢ ܬܘܕܝܬܐ ܕܝܢ، ܡܢ ܗܝܡܢܘܬܐ ܕܝܢ. ܐܢܐ ܠܐ ܝܘܢ ܗܡܙܘܡܐ ܠܬܘܕܝܬܐ، ܐܢܐ ܗܡܙܘܡܐ ܝܘܢ ܠܗܝܡܢܘܬܐ. ܐܝܬܢ ܦܘܪܫܘܢܝܐ ܒܝܢ ܬܘܕܝܬܐ ܘܒܝܢ ܗܝܡܢܘܬܐ. ܘܐܢܐ ܗܡܙܘܡܐ ܝܘܢ ܠܐܘܡܬܢܝܘܬܐ. ܐܚܢܢ ܓܪܘܣܚ، ܘܐܬܝ ܐܝܟ ܚܬܐ ܥܙܝܙܬܐ ܩܬܝ ܘܟܠ ܫܡܥܢܐ، ܐܢܐ ܩܝܡܢ ܡܢ ܨܕܪܢܐ ܕܝܡܝ ܫܬܝܢ ܪܘܚܐ ܕܐܘܡܬܢܝܘܬܐ. ܦܐ ܓܪܘܣܚ ܒܕܐܗܐ ܡܢܕܝ. ܦܐ ܝܡܐ ܟܐ ܡܚܙܝܐ ܠܗ ܗܝ ܪܘܚܐ، ܙܪܥܐ ܠܗ ܗܘ ܪܘܚܐ ܓܘ ܒܢܘܢ̈ܐ ܘܒܢܬ̈ܐ ܐܘܡܬܢܝܘܬܐ. ܠܐ ܫܟܝܘܬܐ ܐܘܦ ܙܐ ܡܫܬܐܠܢܘܬܐ ܕܒܒܐ ܝܠܗ ܐܘܢ ܝܠܗ ܗܘ model، ܐܘܢ ܝܠܗ ܗܘ ܛܘܦܣܐ ܕܒܝܬܐ، ܪܫܐ ܕܒܝܬܐ، ܓܪܓ ܐܘܢ ܡܓܕ ܡܚܙܐ ܗܘ ܫܟܠܐ ܕܐܘܡܬܢܝܘܬܐ ܟܐܬܘܪܝܐ ܫܪܝܪܐ. ܠܐ ܡܨܢ ܗܘܢ ܐܢܐ ܐܬܘܪܝܐ ܘܕܓܠܢ، ܐܬܘܪܝܐ ܘܟܐ ܣܪܢ، ܐܬܘܪܝܐ ܘܠܐ ܝܘܢ ܫܪܝܪܐ ܡܢ ܐܚܘܢܘ̈ܬܝ ܘܚܬܘ̈ܬܝ. ܐܬܘܪܝܐ ܠܝܬ ܠܝ ܗܝ ܪܚܪܚܬܐ ܕܪܘܚܐ ܩܐ ܐܘܡܬܝ. ܒܢܘܢ̈ܐ ܝܠܦܝ ܠܐ ܡܢ ܡܫܡܥܬܐ، 10 ܓܘ 100 ܓܘ ܡܫܡܥܬܐ ܝܠܗ. ܐܝܢܐ 70 ܓܘ 100 ܓܘ ܚܙܝܬܐ ܝܠܗ. ܓܘ ܚܙܝܬܐ ܝܠܗ. ܦܐ ܒܢܘܢ̈ܐ ܟܐ ܝܠܦܝ ܡܢ ܚܝܘܬܐ ܕܐܝܟܢܝܘܬܐ ܕܒܒܐ ܘܝܡܐ. ܚܙܝ ܒܒܐ ܘܝܡܐ ܕܐܟܝ ܝܢܐ ܒܚܝܐ، ܗܕܟ ܟܐ ܝܠܦܝ. ܩܐ ܛܘܦܣܐ ܚܕ ܝܡܐ ܐܢܐ ܒܪܚܫܐ ܝܘܢ ܗܘܐ ܠcollege، ܚܙܐ ܠܝ ܒܪܓܘܟܐ ܢܦܝܠܐ، ܦܐ ܩܡ ܫܩܠܢ ܠܗ. ܒܪܬܝ ܙܥܘܪܬܐ، ܫܡܗ Grace ܝܠܗ، ܗܝ ܥܕܢܐ ܪܒܐ ܙܥܘܪܬܐ ܗܘܐ، ܐܡܪܐ ܒܒܝ ܡܘ ܒܥܒܕܬ ܒܝܗܝ؟ ܒܒܝ ܡܘ ܒܥܒܕܬ ܒܝܗܝ؟ ܐܝܓܗ ܐܢܐ ܠܐ ܓܘܘܒ ܠܝ، ܥܒܪܝ، ܐܡܪܝ ܒܪܬܝ، ܐܢܐ ܠܐ ܝܢܐ ܕܝܝ، ܠܐ ܡܨܢ ܫܩܠܢ ܠܗܝ. ܦܐ ܥܒܪܝ ܓܘ college، ܐܝܬܢ ܬܡܐ reception، ܐܝܬܢ ܬܡܐ ܚܕ ܕܘܟܬܐ special ܩܐ ܕܐܢܝ ܡܢܕܝܢ̈ܐ ܕܝܢܐ ܬܠܝܩܐ. ܦܐ ܐܡܪܝ ܐܢܐ ܚܙܐ ܠܝ ܐܗܐ ܡܢܕܝ ܓܘ parking، ܦܐ for sure ܐܝܬ ܚܕ student ܝܢ ܚܕ teacher ܝܠܗ، ܚܕ، ܝܥܢܝ، ܬܠܡܝܕܐ ܝܠܗ ܝܢ ܚܕ ܪܒܝ ܝܠܗ، ܕܘܠܗ ܡܘܬܠܩܐ ܡܦܠܗ. ܦܐ ܗܝ ܥܕܢܐ ܡܘܢܝܚ ܠܗ ܒܪܬܝ، ܕܚܙܐ ܠܗ ܒܒܗ ܡܘ ܥܒܕ ܠܗ ܡܢ ܕܗܘ ܡܢܕܝ. ܗܕܟܐ ܒܬ ܝܠܦܝ ܒܢܬܢ، ܐܘ ܗܕܟܐ ܒܬ ܝܠܦܝ ܒܢܘܢ̈ܐ ܘܒܢܬܢ. ܐܝܢܐ ܒܙܘܕܐ ܒܢܬ̈ܐ ܘܒܢܘܢ̈ܐ ܩܘܪܒܐ ܕܝܡܐ ܝܠܗ ܟܐܬܘܪ̈ܝܐ ܐܚܢܢ ܐܕܝܘܡ ܝܘܡܐ. ܠܫܢܢ، ܗܝܝܘܬܐ ܕܝܢ، ܚܘܒܢ ܩܐ ܡܫܝܚܐ، ܩܐ ܗܝܡܢܘܬܐ ܕܝܢ، ܘܩܐ ܐܘܡܬܐ ܕܝܢ. ܐܢܝ ܟܠܗ ܝܡܐ ܟܐ ܡܫܬܝܐ ܠܗܝ ܡܢ ܚܝܘܬܗ، ܡܢ ܐܝܬܘܬܗ ܕܝܠܗ ܓܘ ܒܝܬܐ. ܐܘܦ ܙܐ ܒܒܐ، ܐܢܐ ܠܐ ܡܨܢ ܪܚܩܢ ܒܒܐ ܡܢ ܕܐܗܐ ܡܫܬܐܠܢܘܬܐ، ܣܒܒ ܬܪܘܢܬܝ ܐܢܐ ܟܣܠܝ ܥܕܢܐ ܕܡܠܦܢ، ܬܪܘܢܬܝ ܝܢܐ ܚܕ. ܠܐ ܡܨܢ ܐܢܐ ܕܪܢ ܓܢܝܐ ܕܝܡܐ ܝܢ ܓܢܝܐ ܕܒܒܐ. ܬܪܘܢܬܝ ܝܢܐ ܚܕ. ܩܐ ܗܕܟ ܡܪܢ ܝܫܘܥ ܐܠܗܐ ܒܪܘܚܐ ܕܩܘܕܫܐ ܟܬܒ ܠܗ ܓܘ ܒܪܝܬܐ ܩܦܠܐܘܢ ܩܕܡܝܐ، ܓܪܓܐ ܕ26، 27، 28، ܒܐܡܪܐ ܐܠܗܐ ܡܢ ܫܪܝܬܐ ܒܪܐ ܠܗ ܚܕ ܒܪܢܫܐ، ܚܕ ܐܢܫܐ، ܘܗܘ ܚܕ ܐܢܫܐ ܝܗܘܐ ܐܘܪܙܐ ܘܢܫܐ، ܐܝܬ ܗܘܐ ܐܘܪܙܐ ܘܒܪܬܐ. ܦܐ ܡܢ ܕܐܢܝ ܬܪܝ ܝܗܘܐ ܚܕ ܐܢܫܐ ܩܡ ܥܝܢܬܐ ܕܐܠܗܐ، ܘܬܪܘܢܬܝ ܝܗܘܐ ܨܠܡܐ ܕܐܠܗܐ. ܩܕ ܐܘܪܙܐ ܘܢܩܒܐ ܩܕ ܬܡܡܝ ܨܠܡܐ ܕܐܠܗܐ، ܓܪܓ ܗܘܝ كامل ܡܐܟ ܐܠܗܐ. ܦܐ ܩܐ ܗܕܟ ܓܘ ܒܝܬܘܬܐ، ܟܐ ܡܫܬܐܠܢܐ ܐܕܝܘܡ ܝܘܡܐ ܐܒܗܘܬܐ، ܐܕܝܘܡ ܝܘܡܐ ܐܢܐ responsibility، ܐܢܐ ܡܫܬܐܠܢܐ ܘܒܟܬܝ ܐܘܦ ܙܐ، ܩܐ ܒܢܘܢܝ ܘܒܢܬܝ ܗܘܝ ܠܗ ܐܗܐ ܪܘܚܐ ܕܐܘܡܬܢܝܘܬܐ ܘܠܫܢܐ ܡܚܝ ܠܗ، ܘܠܐ ܒܣ ܗܕܟ، ܗܘܝ ܡܘܢܬܝܐ ܘܫܩܝܠܐ ܩܪܛܝܣܐ ܘܟܫܝܪܐ ܓܘ ܚܝܘܬܐ، ܩܕ ܗܘܝ ܚܕ ܡܥܒܕܢܘܬܐ ܘܟܪ، ܩܐ ܗܘܐ ܡܝܬܝ ܚܕ ܫܚܠܦܐ ܘܐܝܬܘܬܐ ܩܐ ܕܥܬܝܕ ܕܒܢܝ̈ ܐܘܡܬܢ. ܐܠܗܐ ܬܡܢܬܐ. ܪܒܝ، ܐܢܐ ܚܕܟܡܐ ܥܕܢܐ ܩܡ ܗܕܝܐ ܠܐ ܝܘܢ ܒܬܟܪܐ ܐܝܟܐ ܓܘ ܚܕܐ media ܩܪܝܬܢ ܗܘܐ ܩܕ ܠܫܢܐ ܐܬܘܪܝܐ ܡܢ ܒܬܪ 50 ܫܢ̈ܐ ܒܬ ܦܐܫ ܡܝܬܐ، ܒܬ ܬܠܩ ܠܫܢܐ، ܡܣܒܒ ܠܐ ܝܢܐ ܡܦܠܘܚܗ ܕܐܟܝ ܕܠܙܡ ܝܠܗ. ܐܕܝܐ ܐܚܢܢ ܡܘ ܐܝܬ ܓܘ ܐܝܕܢ ܩܕ ܠܐ ܫܒܩܚ ܠܫܢܢ ܬܠܩ؟ ܡܣܒܒ ܐܘܡܬܐ ܕܝܢ ܐܢܝ ܟܡܐ ܐܠܦ̈ܐ ܫܢ̈ܐ ܦܝܫܬܐ ܝܠܗ ܗܠ ܐܕܝܐ. ܐܚܢܢ ܠܫܢܢ ܚܘܡܝܐ ܝܘܚ، ܡܪܕܘܬܢ ܚܘܡܝܐ ܝܘܚ. ܐܝܢܐ ܐܕܝܐ ܕܐܟܝ ܕܐܡܪܝ ܒܘܪܒܙܐ ܝܘܚ ܘܒܫܪܐ ܝܘܚ. ܣܗܡܐ ܙܘܕܐ ܥܠܝܡ̈ܐ ܕܝܢ، ܝܠܢ ܘܒܢܬܢ ܩܕ ܒܩܝܡܐ ܝܢܐ ܓܘ ܕܐܢܝ ܐܬܪ̈ܘܬܐ ܐܚܪ̈ܢܐ، ܠܐ ܝܢܐ ܗܡܙܘܡܐ ܒܠܫܢܐ ܕܝܡܐ. ܚܕܟܡܐ ܡܢܝܗܝ ܦܪܡܘܝܐ ܝܢܐ ܘܠܐ ܡܦܠܚܝ ܠܗ. ܐܚܪܢܐ، ܐܢܝ ܝܠܕ̈ܐ ܕܐܢܝ ܠܐ ܝܠܦܝ ܠܫܢܐ، ܡܣܒܒ ܒܒܐ ܘܝܡܐ ܠܐ ܗܡܙܡܝ. ܡܘ ܐܝܬ ܐܕܝܐ ܓܘ ܐܝܕܐ ܕܝܢ؟ ܡܘ ܥܒܕܚ؟ ܐܚܢܢ ܐܕܝܐ ܗܘܪ ܥܒܕܚ، ܡܘ ܥܒܕܚ ܩܕ ܠܫܢܢ ܠܐ ܬܠܩ؟ ܟܡܐ ܐܢܢܩܝܬܐ ܝܠܗ ܩܕ ܚܡܚ ܠܗ ܓܢܢ، ܚܡܚ ܠܗ ܠܫܢܢ؟ ܠܐ ܫܟܝܘܬܐ ܐܝܬܢ ܪܒܐ ܐܝܬܠܗܝ ܡܫܬܐܠܢܘܬܐ ܩܕ ܬܡܡܝ ܐܗܐ ܡܢܕܝ. ܒܣ ܩܕܡܝܬܐ ܥܒܕܢ ܚܕ ܥܘܬܕܐ ܐܘ ܚܕ ܦܘܬܚܐ ܒܕܐܗܐ ܡܢܕܝ. ܠܫܢܐ ܡܓܕ، ܡܐܟ ܕܦܘܩܕ ܠܗ ܗܘ ܦܪܨܘܦܐ، 50 ܫܢ̈ܐ ܒܬ ܡܐܬ، ܚܕܟܐ ܙܚܡܬ ܢܦܠ ܠܐܝܬܘܬܐ ܐܗܐ ܡܢܕܝ، ܦܫܡܢ ܡܦܫܡܢ ܠܗ ܗܘ ܐܢܫܐ، ܣܒܒ ܟܡܐ ܕܐܝܬܢ ܐܬܘܪ̈ܝܐ ܓܘ ܐܬܪܐ، ܠܫܢܐ ܒܬ ܗܘܐ ܚܝܐ، ܐܝܐ ܚܕ. ܟܡܐ ܕܐܝܬܢ ܪܘܚܐ ܕܐܘܡܬܢܝܘܬܐ ܓܘ ܓܘܢ ܐܚܢܢ، ܠܫܢܐ ܠܐ ܬܠܩ. ܣܒܒ ܗܝܝܘܬܐ ܕܐܘܡܬܐ، ܚܕ ܡܢ ܗܝܝܘܬܐ ܕܐܘܡܬܐ، ܠܐ ܝܠܗ ܗܝܝܘܬܐ ܕܐܘܡܬܐ، ܐܝܢܐ ܚܕ ܡܢ ܗܝܝܘܬܐ ܕܐܘܡܬܐ، ܐܝ identity ܕܐܘܡܬܐ، ܝܠܗ ܗܘ ܠܫܢܐ. ܐܝܬܠܘܟ ܠܫܢܐ، ܐܝܬܠܟ ܗܝܝܘܬܐ. ܐܝܬܠܟ ܐܝܬܘܬܐ، ܐܝܬܠܟ power ܓܘ ܚܕ ܕܘܟܬܐ، ܐܝܬܠܟ ܐܝܬܘܬܐ، ܗܝܝܘܬܐ. ܦܐ ܚܕ ܡܢܕܝ ܐܚܪܢܐ، ܐܝܬܠܟ ܓܢܫܐ، ܝܥܢܝ number، ܡܢܝܢܐ، ܩܐ ܛܘܦܣܐ ܐܝܬܠܢ ܡܢܝܢܐ ܒܘܫ ܙܘܕܐ ܡܢ، ܚܕܟܡܐ ܐܡܪܝ 170، 120، ܚܕܟܡܐ ܐܡܪܝ 70,000، ܚܕܟܡܐ ܐܡܪܝ 50,000 ܐܬܘܪ̈ܝܐ ܓܘ ܫܝܟܓܘ ܐܝܬܢ. ܟܡܐ ܕܐܝܬܠܢ ܡܢܝܢܐ ܓܘ ܕܐܗܐ ܡܕܝܢܬܐ ܫܝܟܓܘ، ܐܚܢܢ ܐܝܬܠܢ ܐܝܬܘܬܐ. ܠܐ ܡܨܚ ܕܓܠܚ، ܣܒܒ ܐܝܐ ܝܠܗ ܐܝܬܘܬܐ ܕܚܕ ܐܘܡܬܐ. ܗܝܝܘܬܐ ܕܝܗ ܝܠܗ ܒܠܫܢܗ، ܒܡܢܝܢܐ ܕܝܗ، ܘܗܘ ܡܢܕܝ ܕܬܠܬܐ ܒpower ܕܝܗ، ܒܟܡܐ ܐܝܬܠܗ ܐܝܬܘܬܐ. ܗܕܝܐ ܐܝܬܢ ܪܒܐ ܡܢܝܢܐ ܐܝܬܠܗܝ، ܐܝܢܐ ܠܝܬܠܗܝ ܐܝܬܘܬܐ. ܐܝܬܢ ܚܕܟܡܐ ܐܝܟ ܝܗܘܕܝ̈ܐ ܠܐܟܐ ܓܘ ܐܡܪܝܟܐ، ܠܝܬܠܗܝ ܡܢܝܢܐ، ܚܕܟܐ ܝܢܐ، ܐܝܢܐ ܐܝܬܠܗܝ ܐܝܬܘܬܐ. ܐܝܬܢ power ܓܘ ܐܝܬܘܬܐ، ܘܐܝܬܢ power ܓܘ ܡܢܝܢܐ. ܩܐ ܛܘܦܣܐ ܡܫܠܡܢ̈ܐ، ܗܡܫܐ ܓܘ ideology ܕܝܗ، ܬܚܡܢܬܐ، ܡܝܬܝ ܪܒܐ. ܩܡܘ؟ ܣܒܒ ܐܝܬܢ power، ܐܝܬܢ ܚܝܠܐ، ܐܝܬܢ ܚܝܠܐ ܓܘ ܡܝܬܝܬܐ ܕܝܠܕ̈ܐ ܘܗܘܝ ܡܢܝܢܐ ܓܘܪܐ، ܥܕܬܐ ܐܢܐ ܚܙܝ بأنه ܐܝܬܠܗ ܗܝܝܘܬܐ، ܐܝܬܠܗ ܐܝܬܘܬܐ. ܐܝܬܢ ܚܕܟܡܐ ܐܡܪܝ ܠܐ، ܐܝܢܐ ܕܐܡܪܚ ܐܝܟ ܝܗܘܕܝ̈ܐ، ܗܝܝܘܬܐ ܕܝܗ، power ܕܝܗ، ܝܠܗ ܓܘ ܩܘܪܛܝܣܐ، ܓܘ ܝܘܠܦܢܐ ܕܝܗ، ܓܘ ܫܩܠܬܐ ܕܫܘܦܐ، ܓܘ ܐܝܟܐ ܝܠܗ ܗܝ ܕܘܟܬܐ ܕܝܠܗ power، ܟܘܪܣܝ ܐܝܬܢ، ܬܡܐ ܟܐ ܗܘܝ ܗܡܫܐ. ܩܡܘܕܝ؟ ܩܕ ܫܩܠܬܐ ܕܩܛܥܬܐ ܘܟܠܝܬܐ، ܐܢܝ ܝܢܐ ܗܘ ܪܫܐ. ܦܐ ܗܝܝܘܬܐ ܕܝܗ ܝܠܗ ܒܐܝܬܘܬܐ ܕܝܗ، ܒܚܝܠܐ ܕܝܗ، ܠܐ ܒܡܢܝܢܐ ܕܝܗ. ܦܐ ܐܚܢܢ ܒܠܟܐ ܠܝܬ ܠܢ ܡܢܝܢܐ، ܐܝܢܐ ܓܪܓ ܗܘܝ ܠܢ ܐܝܬܘܬܐ ܘܗܝܝܘܬܐ ܓܘ حضور ܕܝܢ. ܩܐ ܛܘܦܣܐ، ܐܢ ܒܢܘܢ̈ܐ ܒܢܬ̈ܢ ܗܘܝ ܩܪܝܐ، ܝܠܝܦܐ، ܫܩܝܠܐ ܫܘܦܐ ܓܘ ܕܐܗܐ ܡܕܝܢܬܐ، ܐܘ ܓܘ ܪܘܣܝܐ، ܐܘ ܓܘ ܚܕܐ ܕܘܟܬܐ ܐܚܪܬܐ، ܐܘ ܓܘ Europe، ܠܐ ܬܠܩܐ ܗܝܝܘܬܐ ܕܝܢ. ܦܐ ܠܫܢܐ ܪܒܐ ܐܢܢܩܝܬܐ ܝܠܗ، ܐܝܬܘܬܐ power ܐܝܬܠܗ، ܘܡܢܝܢܐ ܐܝܬܠܗ power، ܘܩܐ ܗܕܟ ܠܫܢܢ ܠܐ ܡܨܐ ܬܠܩ، ܣܒܒ ܐܘܦ ܙܐ ܓܘ ܟܬܒܐ ܩܕܝܫܐ ܒܐܡܪܐ ܝܠܗ ܓܘ ܐܫܥܝܐ ܩܦܠܐܘܢ 19، ܢܒܘܝܐ ܝܠܗ ܐܠܗܐ ܘܐܝܢ ܗܫ ܠܐ ܝܠܗ ܗܘܝܬܐ ܠܐܝܬܘܬܐ، ܗܫ ܠܐ ܝܠܗ ܢܦܠܬܐ ܠܐܝܬܘܬܐ، ܗܫ ܩܐ ܕܥܬܝܕ ܝܠܗ. ܒܐܡܪܐ ܝܠܗ ܐܬܘܪ ܦܘܠܚܢܐ ܕܐܝܕܝ ܝܢܐ. ܝܥܢܝ ܐܝܡܢ ܕܐܠܗܐ ܒܥܐ ܦܠܚ، ܒܐܬܘܪ̈ܝܐ ܒܬ ܦܠܚ. ܐܗܐ ܢܒܝܘܬܐ ܗܠ ܐܕܝܐ ܠܐ ܝܠܗ ܗܘܝܬܐ ܠܐܝܬܘܬܐ. ܒܡܥܢܝܘܗ ܩܐ ܝܘܡܐ ܡܢ ܝܘܡܢ̈ܐ ܩܐ ܕܥܬܝܕ، ܐܠܗܐ ܒܬ ܡܦܠܚ ܐܬܘܪ̈ܝܐ ܩܐ ܚܩܪܐ ܕܫܡܗ. ܦܐ ܕܥܪܢ ܐܡܪܢ، ܠܫܢܐ ܝܥܒܕ ܠܢ ܐܝܬܘܬܐ، ܗܘ ܗܝܝܘܬܐ ܕܝܢ ܟܐ ܓܘ ܐܝܬܘܬܐ ܕܝܢ، ܓܘ ܚܝܠܐ ܕܝܢ، ܡܢ ܩܪܛܝܣܐ، ܡܢ ܝܘܠܦܢܐ، ܡܢ ܫܩܠܬܐ ܕܫܘܦܐ، ܡܢܝܢܐ ܕܝܢ ܐܘܦ ܙܐ ܓܪܓ ܠܐ ܒܨܪ، ܓܪܓ ܡܝܬܚ ܝܠ̈ܐ، ܐܘ ܐܝܬܘܬܐ ܐܝܬܢ ܓܘ ܡܢܝܢܐ، ܗܘ ܡܢܕܝ ܕܬܠܬܐ، ܗܝܡܢܘܬܐ. ܐܝܡܢ ܕܐܚܢܢ ܐܝܬܠܢ ܗܝܡܢܘܬܐ، ܐܚܢܢ ܐܝܬܠܢ ܐܝܬܘܬܐ. ܐܢ ܐܢܐ ܠܝܬ ܠܝ ܗܝܡܢܘܬܐ، ܐܢܐ ܬܠܝܩܐ ܝܘܢ، ܦܢܝܐ ܝܘܢ. ܩܐ ܗܕܟ ܩܕ ܐܠܗܐ ܒܪܟ ܠܢ، ܓܪܓ ܐܚܢܢ ܗܘܝ ܠܢ ܗܝܡܢܘܬܐ، ܘܗܘܝ ܠܢ ܗܝܝܘܬܐ، ܘܢܛܪܚ ܠܗ ܐܘܐ ܠܫܢܐ، ܩܕ ܗܘܝ ܠܢ ܐܝܬܘܬܐ ܚܝܠܢܬܐ ܓܘ ܕܐܝܐ ܚܝܘܬܐ. ܐܢܐ ܗܕܟܐ ܗܡܫܐ ܟܐ ܬܚܡܢܢ، ܣܒܒ ܐܣܪܢ ܓܘ ܚܝܘܬܐ ܕܒܝܬܘܬܐ. ܐܢ ܐܢܐ ܬܠܩ ܠܗ ܠܫܢܝ، ܬܠܩ ܠܗ ܡܢܝܢܐ ܕܝܝ، ܬܠܩ ܠܗ ܗܘ power ܝܘܠܦܢܐ ܕܝܠܗ ܡܢ ܣܦܪܝܘܬܐ ܕܝܢ، ܡܢ ܐܬܠܝܛܝ̈ܐ ܕܝܢ ܗܘܝ ܠܗ ܐܝܬܘܬܐ، ܡܢ ܐܡܢ̈ܐ ܕܝܢ، ܡܢ ܦܘܠܝܛܝܩܝ̈ܐ ܘܫܘܝܫܝ̈ܐ ܗܘܝ ܠܗ ܐܝܬܘܬܐ، ܡܢ ܪܒܐ ܡܢܕܝܢ̈ܐ ܓܚܠܐ ܕܐܘܡܬܐ، ܐܢ ܗܘܝ ܠܗ ܐܝܬܘܬܐ، ܐܝܐ power ܝܠܗ ܓܘ ܐܝܬܘܬܐ ܘܗܝܝܘܬܐ ܕܝܢ. ܐܢ ܐܕܝܘܡ ܐܚܢܢ ܠܐ ܝܘܚ ܡܣܘܡܐ ܒܠܐ ܙܐ، ܦܠܢ ܬܡܢܬܢ ܠܚܘܪܙܐ ܕܝܘܟܘܢ. ܕܝܬܘܢ ܡܣܘܡܐ ܒܠܐ ܠܐܡܢ̈ܐ. ܐܢܐ ܪܒܐ ܚܙܐ ܠܝ ܡܢ ܐܡܢ̈ܐ ܕܝܬܘܢ ܥܒܝܕܐ، ܡܢ ܣܦܪ̈ܝܐ، ܡܢ ܐܢܐ، ܐܝܟ ܕܐܡܪܚ، ܗܕܝܐ ܒܫܡܥܐ ܝܘܢ ܡܢ ܡܫܘܚܝܬ̈ܐ ܕܢܝܢܘܣ ܢܝܪܪܝ. ܐܡܢܐ ܪܘܢܝ، ܪܒܐ، ܝܥܢܝ، ܬܢܬ ܬܡܢܬܐ ܠܕܐܗܐ ܡܢܕܝ. ܐܗܐ ܡܘܕܝ ܝܠܗ ܩܕ ܡܝܬܘܢ ܠܐܝܬܘܬܐ ܩܕ ܚܝܐ ܐܘܡܬܐ، ܥܕܢܐ ܕܣܦܪ̈ܝܐ ܗܘܝ ܠܗ ܐܝܬܘܬܐ، ܐܬܠܝܛܝ̈ܐ ܗܘܝ ܠܗ ܐܝܬܘܬܐ، ܫܘܝܫܝ̈ܐ ܦܘܠܝܛܝܩܝ̈ܐ ܐܝܬ ܠܗ ܐܝܬܘܬܐ، ܐܢ ܕܝܢܐ ܐܡܢ̈ܐ ܐܝܬ ܠܗ ܐܝܬܘܬܐ، ܐܢ ܚܕ ܡܢ ܕܐܢܝ ܓܓܠܐ ܕܡܪܕܘܬܐ ܕܝܢ ܡܬܠܩܚ ܠܗ ܘܠܐ ܝܗܒܚ ܠܗ ܐܝܩܪܐ، ܒܬ ܬܠܩܐ ܐܘܡܬܐ. ܠܐ ܡܢܫܝܢ ܥܕܬܐ. ܥܕܬܐ ܐܝܬ ܠܗ power. ܐܕܝܘܡ ܝܘܡܐ power ܟܐ ܐܬܘܪ̈ܝܐ ܝܠܗ ܓܘ ܥܕܬܐ. ܠܐ ܥܠܕܝܚ ܓܢܢ. ܫܒܘܩ ܗܘܚ ܫܪܝܪ̈ܐ. ܥܕܬܐ ܐܝܬ ܠܗ power. ܥܕܢܐ ܕܝܠܗ ܪܫܝܘܬܐ، ܐܚܢܢ ܙܐ ܡܢܝ ܝܠܗ ܪܫܝܘܬܐ ܕܐܘܡܬܢ، ܫܡܢ ܗܠ ܐܕܝܐ ܠܝܬ ܠܢ ܚܕ ܪܫܝܘܬܐ، ܒܣ ܚܕ ܡܢ ܕܐܢܝ ܪ̈ܫܝܐ ܐܝܬ ܠܗ ܡܥܒܕܢܘܬܐ ܓܘ ܐܘܡܬܐ ܘܓܘ ܓܝܫܐ، ܝܠܗ ܥܕܬܐ ܐܕܝܘܡ ܝܘܡܐ. ܥܕܬܐ ܡܨܝܐ ܐܡܪܐ ܠܐ، ܡܨܝܐ ܐܡܪܐ ܗܐ. ܚܙܝܡܘܢ ܠܕܐܘܐ ܚܘܪܙܐ، ܠܐ ܚܙܝܡܘܢ ܠܕܐܘܐ ܚܘܪܙܐ. ܚܘܫܘܢ ܒܬܪ ܕܐܘܐ ܐܡܢܐ، ܠܐ ܐܙܠܬܘܢ ܒܬܪ ܕܐܘܐ ܐܡܢܐ. ܥܕܬܐ ܐܝܬ ܠܗ ܚܕ ܟܪ ܪܒܐ ܪܒܐ، ܣܒܒ ܐܚܢܢ ܚܕܟܡܐ ܟܝܢ̈ܐ ܦܪ̈ܨܘܦܝܐ ܝܘܚ، ܢܘܗ̈ܐ ܕܝܢ، ܪ̈ܓܫܐ ܕܝܢ، ܪܒܐ ܐܣܝܪ̈ܐ ܝܢܐ ܐܠܗܐ، ܒܘܬ ܗܝܡܢܘܬܐ، ܒܘܬ ܬܘܕܝܬܐ ܕܝܢ. ܦܐ ܡܪܐ ܕܬܘܕܝܬܐ ܐܢ ܐܡܪܚ ܚܕ ܚܒܪܐ، ܪܒܐ ܒܗܘܐ ܥܒܕܢܐ ܠܓܢܫܐ ܕܝܢ ܘܠܦܪܨܘܦܐ، ܟܝܢܐ ܦܪܨܘܦܝܐ ܕܐܘܡܬܐ ܕܝܢ. ܦܐ ܗܕܟ ܥܕܬܐ ܐܝܬ ܠܗ دور ܓܘ ܕܐܗܐ ܡܢܕܝ. ܥܕܬܐ ܐܝܬ ܠܗ دور ܓܘ، ܐܝܬ ܠܗ ܚܕ ܟܪ ܓܘ ܡܠܦܬܐ ܕܠܫܢܐ ܕܝܡܐ. ܥܕܬܐ ܐܝܢܝ ܝܠܗ ܡܢ ܙܥܘܪܘܬܢ ܩܝܡܚ، ܥܕܬܐ ܝܠܗ ܡܠܦܬܢ ܠܫܢܐ. ܥܕܬܐ ܝܠܗ ܡܩܝܡܬܢ ܠܫܢܐ. ܐܕܝܘܡ ܐܢ ܥܕܬܐ ܡܢܫܝ ܠܗ ܠܫܢܗ، ܬܡܢ ܒܬ ܬܠܩ ܠܫܢܐ ܪܒܐ. ܐܝܟ ܓܘ ܐܬܪ̈ܘܬܐ ܦܪ̈ܝܫܐ ܦܪ̈ܝܫܐ. ܐܢܐ ܚܫ ܠܝ ܐܫܬܐ ܓܗ̈ܐ ܟܠ ܫܢܬܐ ܐܙܠܢ ܠEurope، ܒܚܫܢ ܡܢ ܐܬܪܐ ܠܐܬܪܐ، ܒܚܫܢ ܠܐܬܪܐ. ܗܕܝܐ ܝܕܥܬ ܐܢܬ ܐܬܐ ܠܝ ܡܢ Cairo، ܘܐܬܐ ܠܝ ܡܢ عراق، ܡܢ اسطنبول. ܬܦܝܩ ܠܝ ܒܕܐܢܝ ܡܫܚܛ̈ܐ ܕܝܢܐ ܬܡܐ. ܟܐ ܐܙܠܢ ܟܢܕܐ، ܟܐ ܐܙܠܢ ܓܘ ܐܡܪܝܟܐ ܓܘܗ، ܬܦܩܢ ܒܐܬܘܪ̈ܝܐ. ܪܒܐ ܐܝܬ ܠܗ ܟܪ ܥܕܬܐ ܡܠܦܐ ܩܐ ܒܢܘܢ̈ܗ ܘܒܢܬ̈ܗ ܠܫܢܐ ܕܝܡܐ. ܪܒܐ ܐܝܬ ܠܗ ܟܪ. ܐܝܢܐ ܐܘܦ ܙܐ ܚܕ ܡܢܕܝ ܐܚܪܢܐ، media. ܐܕܝܘܡ ܦܪܣ ܚܙܘܐ، ܦܪܣ ܩܠܐ، ܝܘܕܥܐ، ܟܠ ܐܢܝ ܐܝܬ ܠܗܝ ܟܪ ܓܘ ܡܡܛܝܬܐ ܕܠܫܢܐ ܘܗܝܝܘܬܐ ܘܐܝܬܘܬܐ ܩܐ ܒܢܝ̈ ܐܘܡܬܢ ܐܝܟܐ ܕܝܢܐ ܓܘ ܟܠܗ ܬܒܝܠ. ܦܪܝܫܐܝܬ ܐܘ ܕܝܠܗ، ܐܢ ܕܝܠܗ ܓܘ ܐܡܪܝܟܐ، ܐܘ ܕܝܠܗ ܓܘ Europe، ܐܘ ܕܝܠܗ ܓܘ Russia، ܐܘ ܕܝܠܗ ܓܘ Middle East، ܡܕܢܚܐ ܡܨܥܝܐ. ܝܘܕܥܐ ܪܒܐ ܐܝܬ ܠܗ ܟܪ. ܐܘܦ ܙܐ ܦܪܣ ܚܙܘܐ، ܐܘܦ ܙܐ ܐܢ social media، ܪܒܐ ܐܝܬ ܠܗ ܟܪ ܓܘ ܕܐܢܝ ܡܢܕܝܢ̈ܐ. ܩܕ ܡܡܛܝܚ ܗܘ ܫܟܠܐ ܓܡܝܪܐ، ܝܥܢܝ كامل، ܩܐ ܒܢܝ̈ ܐܘܡܬܢ، ܓܪܓ ܢܛܪܚ ܠܗ ܠܫܢܐ ܘܡܠܦܚ ܘܡܩܘܝܚ ܓܘܚ ܠܒܐ ܘܩܝܕܚ. ܩܕܡܝܬܐ ܠܝܬܢ ܦܘܪܫܘܢܝܐ ܒܝܢ ܐܢܐ ܪܢܓܝ ܚܘܪܐ ܝܠܗ ܝܢ ܪܢܓܟܝ ܙܪܕܐ ܝܠܗ، ܝܢ ܐܢܬ ܐܬܘܪܝܬܐ ܡܢ Russia، ܐܢܐ ܐܬܘܪܝܐ ܡܢ عراق، ܐܘܐ ܐܬܘܪܝܐ ܡܢ إيران. ܐܢ ܐܚܢܢ ܝܕܥ ܠܢ ܕܐܟܝ ܬܘܪܚ ܠܗ ܐܗܐ ܩܛܪܐ، ܡܩܝܕܚ ܓܘ ܠܫܢܢ، ܓܘ ܗܝܡܢܘܬܢ، ܓܘ ܬܚܡܢܝܬ̈ܐ، ܪܒܐ ܐܢܢܩܝܬܐ ܝܠܗ. ܚܕ ܡܢܕܝ ܐܚܪܢܐ، ܓܘ ܬܘܕܝܬܐ، ܪܒܐ ܦܪܝܫܐ ܝܘܚ ܓܘ ܬܘܕܝܬܐ. ܐܢܐ ܡܢ ܚܕ ܥܕܬܐ، ܐܘܐ ܡܢ ܚܕ ܥܕܬܐ ܐܚܪܢܐ ܝܠܗ. ܐܝܢܐ ܥܕܢܐ ܕܐܢܐ ܐܝܬ ܠܝ ܗܝ ܗܝܡܢܘܬܐ ܕܡܫܝܚܝܘܬܐ، ܗܘ ܚܘܒܐ ܕܡܫܝܚܝܘܬܐ، ܐܢ ܕܝܠܗ ܟܬܒܐ ܩܕܝܫܐ ܢܛܝܪܢ ܚܒܪܐ ܕܐܠܗܐ، ܐܢܐ ܠܐ ܡܨܢ ܣܢܢ ܐܚܘܢܝ. ܠܐ ܡܨܢ ܦܪܫܢ ܡܢ ܐܚܘܢܝ. ܐܦܢ ܐܘܢ ܗܡܢ ܒܬ ܚܕ ܬܘܕܝܬܐ ܐܚܪܬܐ، ܒܣ ܟܐ ܗܡܢ ܚܕ ܥܕܬܐ، ܚܕ ܡܫܝܚܐ، ܚܕ ܐܠܗܐ ܝܠܗ ܒܒܐ، ܒܪܘܢܐ، ܪܘܚܐ ܕܩܘܕܫܐ، ܚܕ ܡܥܡܕܘܬܐ، ܐܢ ܕܝܢܐ ܐܢܝ، ܐܢܐ ܠܐ ܦܪܫܢ ܡܢܟܝ ܘܠܐ ܬܚܡܢܢ ܚܕ ܡܢܕܝ against ܕܝܟܝ، دشمن ܕܝܟܝ، ܐܢ ܕܝܬ ܐܢܐ ܘܐܢܬ ܣܙܓܘܪܐ ܝܘܚ ܡܢܕܝܢ̈ܐ ܪ̈ܫܝܐ، ܐܡܪܚ ܠܗ ܐܚܢܢ أولوية ܐܘ priority. ܪܫܝܘܬܐ، ܝܥܢܝ ܐܢ ܕܝܢܐ ܩܕܡܢ̈ܐ، ܝܥܢܝ ܐܢ priority، ܝܥܢܝ ܡܫܝܚܐ ܝܠܗ ܐܠܗܐ. ܠܐ ܡܨܢ ܐܢܐ ܐܡܪܢ ܠܗ ܡܫܝܚܐ ܝܗܘܐ ܢܒܝܐ ܐܘ ܠܐ، ܡܫܝܚܐ ܝܗܘܐ ܐܠܗܐ، ܓܫܡܢܗ ܒܦܓܪܐ، ܡܝܬ ܠܗ ܩܐ ܚܛܪܢ ܠܕܗܘ ܩܝܣܐ ܨܠܝܒܐ، ܒܬܪ ܬܠܬܐ ܝܘܡܢ̈ܐ ܩܡ ܠܗ، ܘܩܝܡܬܗ ܩܡ ܝܗܒ ܠܢ ܐܝܐ ܙܕܝܩܘܬܐ ܘܦܘܪܩܢܐ. ܐܢܐ ܠܐ ܡܨܢ ܕܟܪܢ ܒܝܗ، ܣܒܒ ܐܢܐ ܝܢܐ ܩܕܡܢ̈ܐ. ܗܕܝܐ، ܐܝܬܢ ܡܢܕܝܢ̈ܐ ثانوي، second ܐܝܐ. ܐܢܐ ܨܠܢ ܟܠܝܐ، ܝܢ ܨܠܢ ܬܝܒܐ، ܝܢ ܨܠܢ ܕܡܝܟܐ، ܝܢ ܨܠܢ ܓܘ ܠܒܝ. ܐܗܐ ܟܬܒܐ ܩܕܝܫܐ ܒܐܡܪܐ ܝܠܗ، ܓܘ ܟܠ ܐܘܪܚܐ ܕܗܘܬ ܬܝܒܐ ܐܘ ܟܠܝܐ، ܡܨܬ ܨܠܬ ܩܐ ܐܠܗܐ، ܣܒܒ ܐܠܗܐ ܪܘܚܐ ܝܠܗ، ܘܐܢ ܣܓܕܢ̈ܐ ܩܬܗ ܓܪܓ ܒܪܘܚܐ ܘܫܪܝܪܘܬܐ ܣܓܕܝ ܠܗ. ܐܝܐ ܓܘ ܝܘܚܢܢ ܩܦܠܐܘܢ 4. ܩܐ ܗܕܟ ܐܢܐ ܠܐ ܡܨܢ ܦܪܫܢ ܡܢ ܐܚܘܢܝ، ܐܢ ܕܝܠܗ ܡܢܕܝܢ̈ܐ ܩܕܡܢ̈ܐ ܝܠܗ ܐܝܟ ܕܝܝ. ܒܠܟܐ ܟܘܪܣܝ ܠܐ ܝܠܗ ܡܐܟ ܟܘܪܣܝ ܕܝܗ، ܐܢܐ ܠܐ ܟܪܒܢ، ܡܓܕ ܐܢܐ ܠܐ ܟܪܒܢ ܘܟܠܗ ܝܕܥܝ ܠܝ. ܐܡܐ ܗܘ ܐܚܪܢܐ ܕܟܪܒ، ܡܥܢܝܐ، ܠܝܬ ܠܗ ܪܘܚܐ ܕܡܫܝܚܝܘܬܐ ܘܠܝܬ ܠܗ ܪܘܚܐ ܕܐܘܡܬܢܝܘܬܐ. ܣܒܒ ܐܢ ܐܢܐ ܐܝܬ ܠܝ ܪܘܚܐ ܕܐܘܡܬܢܝܘܬܐ، ܐܢܐ ܩܒܠܢ ܐܚܘܢܝ. ܗܕܝܐ ܐܘܐ ܐܟܐ ܦܛܪܘܣ، ܝܗܘܐ ܩܬܘܠܝܩܝܐ. ܐܓܐ ܦܛܪܘܣ ܝܗܘܐ ܡܢ ܥܫܝܪܬ ܕܒܙ، ܒܙܢܝܐ، ܐܝܢܐ ܡܘܕܝ؟ ܝܗܘܐ ܡܢ ܬܘܕܝܬܐ ܕܩܬܘܠܝܩܝ̈ܐ. ܐܝܢܐ ܟܐܬܘܪܝܐ ܐܢܐ ܟܐ ܒܥܝܢ، ܣܒܒ ܚܕ ܡܗܕܝܢܐ ܐܘܡܬܢܝܐ ܡܚܝܕ ܠܗ، ܥܒܕ ܠܗ try ܩܕ ܡܚܝܕ ܠܗ ܐܘܡܬܢ ܓܘ ܚܕ ܒܝܕܩ ܐܬܘܪ، ܩܕ ܫܩܠܚ ܙܕܩ̈ܐ ܕܝܢ ܘܗܘܝ ܠܢ ܐܝܬܘܬܐ ܠܐܪܥܐ. ܐܝܢܐ ܒܫܡܢ ܥܒܪܐ ܝܢܐ ܪܒܐ ܕܫܡܢ ܕܝܗ ܩܡ ܡܢܦܠܝ ܠܗ ܘܩܡ ܡܬܠܩܝ ܠܗ. ܐܢܐ ܓܪܓ ܩܒܠܢ ܠܗ، ܠܐ ܣܒܒ ܬܘܕܝܬܐ ܕܝܗ different ܝܠܗ، ܠܐ ܝܠܗ ܐܝܟ ܕܝܝ، ܐܢܐ ܠܐ ܩܒܠܢ ܠܗ. No، ܐܢܐ ܓܪܓ ܩܒܠܢ ܠܗ. ܣܒܒ ܚܕ ܥܒܘܕܐ ܝܠܗ، ܚܕ ܟܫܝܪܐ ܝܠܗ، ܚܕ ܡܗܕܝܢܐ ܝܠܗ. ܗܕܝܐ ܐܝܬܢ ܪܒܐ ܐܡܢ̈ܐ، ܥܝܣܐ ܒܢܝܡܝܢ، ܚܕ ܙܪܥܛܐ ܝܗܘܐ ܘܚܕ ܟܬܒܐ calligraphy. ܐܝܟ ܕܝܗ ܠܝܬ ܗܘܐ. ܐܗܘ ܠܐ ܝܘܢ ܒܚܫܒܐ ܐܝܪܢܝܐ، ܚܕ ܐܝܪܢܝܐ، ܐܝܟ ܕܝܗ ܪܒܝ ܕܪ̈ܒܝܐ ܕcalligraphy ܝܠܗ. ܐܝܢܐ ܐܘܢ ܬܘܕܝܬܐ ܕܝܗ different ܝܗܘܐ. ܒܣ ܐܘܢ ܐܬܘܪܝܐ ܝܗܘܐ. ܐܘܢ ܫܒܩ ܠܗ ܟܠܗ ܙܪܥܬܐ ܕܟܬܒܬܐ ܕܐܬܘܪ̈ܝܐ، calligraphy، ܘܐܢܐ ܚܫܒܢ ܝܠܗ ܒܒܐ ܕgraphic design ܕܐܬܘܪ̈ܝܐ. ܐܢܐ ܩܪܝ ܠܝ graphic design ܚܕ ܫܢܬܐ، ܥܕܢܐ ܕܝܢ ܗܘܐ ܒܩܪܝܐ ܒܬ ܚܙܢ ܗܘܐ ܥܝܣܐ ܒܢܝܡܝܢ، ܪܒܐ ܫܡܢ̈ܐ ܕܐܬܘܪ̈ܝܐ، ܩܫܐ ܫܡܘܐܝܠ ܚܠܓܢܕܟ، ܪܒܐ ܩܫ̈ܐ، ܐܢܝ ܙܪܥܬܐ، ܐܢܝ ܕܟܬܒܝ calligraphy. ܐܢܝ ܝܢܐ ܐܢܝ ܐܡܢ̈ܐ. ܐܢܐ ܠܝܬ ܠܝ ܫܘܠܐ ܐܢ ܕܝܠܗ ܐܘܢ ܐܡܢܐ ܩܬܘܠܝܩܝܐ ܝܠܗ، ܐܘܢܓܠܝܐ ܝܠܗ، ܥܕܬܐ ܕܡܕܢܚܐ ܝܠܗ، ܝܢ ܥܕܬܐ ܕܦܠܢ ܝܠܗ. ܐܚܢܢ ܓܪܓ ܐܢ ܐܚܢܢ ܒܥܝܚ ܡܩܡܚ ܐܘܡܬܐ، ܘܡܐܟ ܕܝܢ ܐܢܐ ܒܐܡܪܐ ܐܢܐ ܐܘܡܬܢܝܐ ܝܘܢ، ܐܢ ܕܝܢ ܐܘܡܬܢܝܐ ܓܪܓ ܩܒܠܢ ܠܗ ܐܘܐ ܐܬܘܪܝܐ. ܡܘܕܝ ܬܘܕܝܬܐ ܟܐ ܗܡܢ. ܘܐܢ ܕܝܢ ܐܢܐ ܡܫܝܚܝܐ، ܓܪܓ ܩܒܠܢ ܠܗ ܟܐܬܘܪܝܐ ܘܟܡܫܝܚܝܐ، ܣܒܒ ܝܠܗ ܚܘܠܠܐ ܒܕܡܐ ܕܡܪܢ ܝܫܘܥ ܡܫܝܚܐ. ܦܣ ܐܢ ܓܫܩܢ ܒܕܐܘܐ angle، ܒܕܐܗܐ ܓܫܩܬܐ، ܠܐ ܬܘܕܝܬܢܝܬܐ، ܗܝܡܢܘܬܐ ܒܡܫܝܚܐ، ܐܢܐ ܓܪܓ ܩܒܠܢ ܠܗ ܐܚܘܢܝ. ܘܐܢ ܓܫܩܢ ܒܕܐܝܐ ܓܫܩܬܐ ܕܐܘܡܬܢܝܐ، ܐܢܐ ܓܪܓ ܡܚܒܢ ܠܗ ܐܚܘܢܝ. ܦܐ ܐܢܐ ܡܚܝܕܢ ܡܢܟܝ، ܐܦܢ ܕܝܬ ܐܬܝ ܡܢ ܪܫܐ ܘܐܢܐ ܡܢ ܫܝܟܓܘ، ܬܪܘܢܬܢ ܐܚܢܢ ܡܢ ܚܕ ܥܩܪܐ ܝܘܚ ܐܬܘܪ̈ܝܐ، ܘܗܡܘܢܐ ܝܘܚ ܒܚܕ ܡܫܝܚܐ، ܒܚܕ ܙܩܝܦܐ، ܨܠܝܒܐ، ܝܠܗ ܒܒܐ، ܒܪܘܢܐ، ܪܘܚܐ ܕܩܘܕܫܐ. ܦܐ ܗܕܟ ܐܢܐ ܒܬ ܩܒܠܢܟܝ، ܒܬ ܡܚܝܕܢ ܡܢܟܝ، ܘܡܫܬܗܘܪܢ ܒܝܟܝ، ܣܒܒ ܐܝܬ ܚܕ ܐܢܫܐ ܐܝܟ ܕܝܟܝ، ܐܘܡܬܢܝܬܐ، ܡܫܝܚܝܬܐ، ܐܬܘܪܝܬܐ، ܥܒܕܐ ܝܠܗ ܐܗܐ social media، ܘܦܪܣܐ ܝܠܗ ܐܗܐ ܡܢܕܝ ܩܐ ܟܠܗ ܐܘܡܬܢ. ܟܠ ܐܝܟ ܕܝܟܝ، ܡܢ ܟܠ ܒܟܬܬ̈ܐ ܐܘ ܡܢ ܟܠ ܒܢܬ̈ܐ، ܐܢܐ ܡܫܬܗܪܢ ܒܝܗܝ. ܣܒܒ ܐܚܢܢ ܣܢܝܩܐ ܝܘܚ ܐܝܟ ܕܝܘܟܘܢ، ܩܕ ܦܪܣܐ ܒܝܘܕܥܐ، ܒsocial media، ܒܟܠ ܐܘܪ̈ܚܬܐ، ܩܕ ܩܠܢ ܡܛܐ ܩܐ ܟܠܗ ܒܢܝ̈ ܐܘܡܬܐ ܐܝܟܐ ܕܝܢܐ. ܒܣܝܡܐ ܪܒܐ ܪܒܝ ܩܫܐ، ܐܝܬ ܠܝ ܐܝܩܪܐ ܘܚܝܕ ܩܐ ܕܐܢܝ ܚܒܪ̈ܢܐ ܕܐܡܝܪܐ ܠܘܟ، ܐܢ ܒܘܩܪ̈ܐ ܕܒܥܝܢ ܗܘܐ ܥܒܕܢ ܗܘܐ ܠܗܘܢ، ܐܡܝܪܐ ܠܘܟ ܟܠܗ، ܓܘܘܒܐ ܠܘܟ ܟܠܗ، ܒܣܝܡܐ ܪܒܐ. ܐܢܐ ܒܥܝܢ ܗܘܐ ܗܝ ܥܒܕܢ ܗܘܐ ܒܘܩܪܐ ܒܘܬ ܪܫܢܘܬܐ ܩܕ ܠܝܬ ܠܢ، ܩܕ ܝܘܚ ܝܬܘܡ̈ܐ ܕܐܟܝ ܐܡܪܝ، ܘܠܝܬ ܠܢ ܚܕ ܚܝܠܐ، ܠܝܬ ܠܢ ܚܕ ܐܢܫܐ، ܝܐ ܬܪܝ ܐܢܫ̈ܐ، ܝܐ 10 ܗܘܝ، ܝܐ ܚܕ ܓܒܐ، ܩܕ ܥܠܡܐ ܚܡܝ ܠܗ ܓܘ ܐܝܕܗ، ܩܕ ܥܠܡܐ ܠܐ ܗܘܐ ܒܘܪܒܙܐ ܗܕܟܐ، ܥܠܡܐ ܠܐ ܗܘܐ ܟܠܝܦܐ، ܣܒܒ ܐܢܝ ܟܠܦܬܐ ܩܕ ܐܚܢܢ ܐܝܬܠܢ ܓܘ ܥܕܬܐ، ܓܒ̈ܐ ܦܪ̈ܝܫܐ ܦܪ̈ܝܫܐ، ܫܒܛ̈ܐ ܦܪ̈ܝܫܐ ܦܪ̈ܝܫܐ، ܘܟܠ ܚܕ ܩܐ ܓܢܗ ܡܚܝܐ ܝܢܐ ܓܘ ܨܕܪܗ، ܐܢܝ ܐܬܘܪ̈ܝܐ ܝܢܐ، ܐܢ ܐܚܪܢܐ ܠܐ. ܕܘܝܢܐ ܡܘܠܚܡܐ ܝܢܐ ܚܕܟܡܐ ܒܝܕܓܐ ܟܠ ܚܕ ܩܐ ܓܢܗ، ܚܕܟܡܐ ܫܡܢ̈ܐ ܐܝܬܠܗ ܐܘܡܬܐ ܕܝܢ. ܗܝܟ ܚܕ ܐܘܡܬܐ ܠܝܬܠܗ ܚܕܟܡܐ ܫܡܢ̈ܐ ܘܚܕܟܡܐ ܒܝܕܓܐ ܘܚܕܟܡܐ ܟܠܦܬܐ ܕܐܟܝ ܐܘܡܬܐ ܕܝܢ. ܠܐ ܝܘܢ ܒܝܕܥܝܐ، ܓܢܢ ܒܚܙܝܐ ܝܘܚ ܐܢ ܐܚܪܢܐ ܠܐ ܝܘܚ ܒܚܙܝܐ، ܒܠܟܐ ܕܐܢ ܐܚܪܢܐ ܕܡܢܢ ܒܘܫ ܚܪܒܐ ܐܝܬ، ܠܐ ܝܘܢ ܒܝܕܥܝܐ. ܐܕܝܐ ܗܡܙܡܚ ܒܘܬ ܥܠܡܐ ܓܢܢ. ܪܒܐ ܪܒܐ ܟܠܦܬܐ ܝܢܐ، ܪܒܐ ܪܒܐ. ܐܗܐ ܒܘܩܪܐ ܒܥܝܢ ܗܘܐ ܥܒܕܢ ܗܘܐ ܠܗ ܘܒܣܝܡܐ ܪܒܐ ܩܐ ܕܐܢܝ ܚܒܪ̈ܢܐ ܕܩܕ ܐܡܝܪܐ ܠܘܟ ܘܠܝܬ ܦܪܫܘܢܝܐ. ܕܐܟܝ ܕܦܘܩܕ ܠܘܟ ܪܒܝ ܩܫܐ، ܡܢ ܡܘܕܝ ܥܕܬܐ، ܡܘܕܝ ܓܒܐ، ܡܘܕܝ ܐܬܪܐ، أصل ܕܝܢ ܡܢ ܐܝܪܢ، ܡܢ ܐܘܪܡܝ، 190 ܫܢ̈ܐ ܩܕܡ ܐܕܝܐ ܦܠܝܛܐ ܝܢܐ ܡܢ ܐܘܪܡܝ ܘܐܬܝܐ ܝܢܐ ܠܐܪܡܢܝܐ ܘܪܘܣܝܐ، ܐܚܬܘܢ ܓܘ ܥܝܪܩ، ܐܝܢܐ ܐܚܢܢ ܗܡܙܘܡܐ ܝܘܚ ܚܕ ܠܫܢܐ. ܗܝ ܐܦܢ ܕܐܝܬܠܢ ܠܥܙ̈ܐ ܦܪ̈ܝܫܐ ܦܪ̈ܝܫܐ، ܟܠ ܐܡܘܬ̈ܐ ܐܝܬܠܗܘܢ ܠܥܙ̈ܐ، ܘܪܘܣܢܝܐ ܓܘ ܕܐܗܐ ܐܬܪܐ ܐܝܬܠܗܘܢ ܚܕܟܡܐ ܠܥܙ̈ܐ. ܐܝܐ ܠܐ ܝܠܗ problem، ܐܝܐ ܠܐ ܝܠܗ ܩܨܬ، ܐܝܢܐ ܐܢܝ ܠܐ ܝܢܐ ܒܐܡܪܐ ܩܕ ܐܘܐ ܚܕ ܡܠܬ ܐܚܪܬܐ ܝܠܗ، ܐܢܐ ܚܕ ܐܢܫܐ ܐܚܪܢܐ ܝܘܢ، ܐܢܐ ܡܢ ܕܐܘܐ ܒܘܫ ܫܦܝܪܐ ܝܘܢ، ܝܢ ܐܢܐ ܡܢ ܕܐܘܐ ܒܘܫ ܗܘܢܢܐ ܝܘܢ. ܚܕ ܐܘܡܬܐ ܝܠܗ ܘܪܒܐ ܐܢܢܩܝܬܐ ܝܠܗ ܩܕ ܐܚܢܢ ܚܡܚ ܠܗ ܓܢܢ ܘܗܘܝ ܠܢ ܐܗܐ ܝܣܘܪܐ، ܗܘܝ ܠܢ ܐܗܐ ܚܘܝܕܐ، ܚܘܝܕܐ ܠܝܬ ܓܘ ܐܘܡܬܐ ܕܝܢ. ܪܒܝ ܩܫܐ، ܒܚܘܫܒܐ ܕܝܘܟܘܢ ܡܘ ܥܒܕܚ ܩܕ ܗܘܐ ܐܗܐ ܚܘܝܕܐ؟ ܐܝ ܗܕܟܐ ܚܘܪܙܐ ܒܠܟܐ ܕܒܘܫ ܙܘܕܐ ܗܘܝ ܠܢ. ܠܐ ܝܘܢ ܒܝܕܥܝܐ، ܐܢܐ ܚܕ ܚܕܐ ܓܗܐ ܪܒܐ ܦܫܡܐ ܝܘܢ ܩܕ ܚܕ ܡܢܕܝ ܥܒܕܐ ܝܘܚ، ܐܡܪܢ ܩܕ لازم ܠܐ ܝܠܗ، ܟܠ ܐܢܫܐ لازم ܠܐ ܝܢܐ، ܠܐ ܐܢܝ ܚܘܪܙܐ، ܠܐ ܐܢܝ ܫܘܠܢ̈ܐ ܕܩܕ ܥܒܕܐ ܝܘܚ، ܡܢ ܣܒܒ ܬܠܝܩܚ. ܓܪܓ ܠܐ ܪܦܚ ܗܝܒܝܢ ܒܐܘܡܬܢ ܘܗܝܒܝܢ ܒܐܠܗܢ. ܐܢܐ ܗܝܒܝ ܐܚܢܢ ܒܚܝܚ ܐܕܝܘܡ ܝܘܡܐ ܒܕܐܗܐ ܗܝܒܝ. ܐܗܐ ܗܝܒܝ ܫܒܩ ܠܢ ܩܕ ܐܙܠܚ ܠܩܕܡܐ ܘܚܪܒܣ ܠܢ ܩܕ ܐܚܢܢ ܐܙܠܚ ܟܡܐ ܕܐܝܬܢ ܥܣܩܐ ܘܩܛܪܐ ܓܘ ܐܘܪ̈ܚܬܢ، ܐܗܐ ܗܝܒܝ ܐܘܢ ܒܬ ܡܡܛܝ ܠܢ ܠܕܗܝ ܕܘܟܬܐ ܕܚܙܘܬܚ ܐܚܢܢ ܒܪܚܛܐ ܒܬܪܗ ܩܐ ܕܥܬܝܕ. ܗܝܒܝ. ܦܐ ܐܢܐ ܗܡܙܘܡܐ ܝܘܢ ܡܢܟܝ، ܐܝܬ ܠܝ ܗܝܒܝ ܒܐܘܡܬܝ، ܐܝܬ ܠܝ ܗܝܒܝ ܒܣܦܪ̈ܝܐ ܕܝܢ، ܐܝܬ ܠܝ ܗܝܒܝ ܒܦܘܠܝܛܝܩܝ̈ܐ ܕܝܢ. ܐܢ ܐܘܦ ܙܐ ܐܝܬ ܠܝ ܗܝܒܝ ܒܥܕܬܐ ܕܝܢ، ܐܢ ܕܝܠܗ ܥܕܬܐ ܚܘܪܬܐ، ܟܘܡܬܐ، ܙܪܕܐ، ܡܢܝ ܕܗܘܝܐ، ܠܐ ܒܥܝܢ ܕܟܪܢ ܫܡܢ̈ܐ، ܩܕ ܠܐ ܬܡܪܝ ܩܡܘ ܕܟܪܐ ܫܡܝ، ܩܡܘ ܐܝܐ. ܒܣ ܟܠ ܥܕܬܐ ܐܝܬ ܠܗ ܟܝܢܐ ܕܓܢܗ ܘܐܝܬ ܠܗ power ܕܓܢܗ. ܩܐ ܗܕܟ ܟܠܢ ܐܚܢܢ ܐܝܬ ܠܢ ܗܝܒܝ ܥܕܬܐ ܝܠܗ ܗܝ ܩܠܐ، ܗܘ channel، ܗܘ ܩܠܐ ܕܡܡܛܝܐ ܚܒܪܐ ܕܐܠܗܐ ܩܐ ܟܠܗ ܒܢܝ̈ ܐܘܡܬܢ. ܥܕܬܐ ܘܐܘܡܬܐ ܝܠܗ ܙܘܓܬܐ ܓܘ ܕܡܢ ܐܚܢܢ. ܒܣ ܒܥܝܢ ܦܘܢܝܐ ܥܒܕܢ ܒܩܕܝܡܘܬܐ ܩܐ ܒܘܩܪܟܝ ܪܒܐ ܙܚܡܬ ܝܠܗ، ܕܐܟܝ ܥܒܕܚ ܚܘܝܕܐ. ܗܕܟ ܐܢ ܐܢܐ ܬܚܡܢܢ ܒܚܘܝܕܐ، ܓܪܓ ܬܚܡܢܢ ܣܒܒ ܐܢܐ ܝܘܢ ܡܢ ܬܪܝ ܡܢܕܝܢ̈ܐ. ܐܬܘܪܝܐ، ܐܘܡܬܢܝܐ، ܡܫܝܚܝܐ، ܡܗܘܡܢܐ ܒܡܪܢ ܝܫܘܥ ܡܫܝܚܐ. ܐܝܬ ܠܝ ܬܘܕܝܬܐ ܓܘ ܥܕܬܐ. ܦܐ ܡܥܢܝܘܗ ܐܢܐ ܐܣܝܪܐ ܝܘܢ ܒܬܪܝ ܥܩܪ̈ܐ، ܦܐ ܠܐ ܡܨܢ ܦܪܫܢ ܠܗܝ. ܐܝܢܐ ܐܢܐ ܐܡܪܢ، ܐܢ ܡܛܚ ܠܝ ܚܕ ܐܬܘܪܝܐ ܫܪܝܪܐ 100 ܓܘ 100، ܐܝܢܐ ܡܗܘܡܢܐ ܝܠܗ ܫܪܝܪܐ 100 ܓܘ 100، ܐܢܐ ܗܡܘܢܐ ܝܘܢ ܐܗܐ ܦܪܨܘܦܐ ܡܨܐ ܥܒܕ balance ܒܝܢ ܐܘܡܬܐ ܘܥܕܬܐ. ܠܐ ܫܝܦ ܥܕܬܐ ܐܘ ܗܝܡܢܘܬܐ ܩܐ ܚܛܪ ܐܘܡܬܐ، ܘܠܐ ܐܘܡܬܐ ܩܐ ܚܛܪ ܥܕܬܐ. ܓܪܓ ܡܝܩܪ ܐܗܐ ideology، ܐܝܐ ܬܚܡܢܬܐ ܕܐܘܡܬܐ، ܓܪܓ ܡܝܩܪ ܕܗܝܡܢܘܬܐ. ܣܒܒ ܐܚܢܢ ܟܐܬܘܪ̈ܝܐ، ܒܠܟܐ 80 ܓܘ 100 ܐܚܢܢ ܡܗܘܡܢܚ ܒܡܫܝܚܐ. ܐܝܢܐ ܐܚܢܢ ܐܬܘܪ̈ܝܐ، ܐܢ ܐܬܐ ܠܗ ܚܕ ܐܢܫܐ ܕܩܪܐ ܒܥܕܬܐ ܕܝܝ، ܐܢܐ ܒܬ ܟܪܒܢ. ܘܕܩܪܐ ܒܐܘܡܬܐ ܕܝܝ، ܐܢܐ ܒܬ ܟܪܒܢ ܣܒܒ ܐܢܐ ܐܘܡܬܢܝܐ. ܦܐ ܐܢܐ ܬܪܝ ܓܪܓ ܙܘܓܚ ܠܗ. ܦܐ ܩܕ ܐܢܐ ܗܘܐ ܠܝ ܦܘܢܝܐ ܠܕܐܘܐ ܒܘܩܪܐ، ܓܪܓ ܝܕܥܚ ܡܢܝ ܝܠܗ ܡܪܚܘܛܐ ܐܘܡܬܢ، ܚܕ ܚܕ ܓܗܐ ܥܕܬܐ ܥܒܪܐ ܝܠܗ ܓܘ ܐܘܡܬܐ ܡܪܚܘܛܐ ܝܠܗ. ܒܣ ܐܢ ܒܘܫ ܕܘܙ، ܓܪܓ ܐܘܡܬܐ، ܥܠܝܡ̈ܐ ܕܝܢ، ܐܢܫ̈ܐ ܥܠܡܝ̈ܐ، ܐܢܝ ܡܪܚܛܝ ܐܘܡܬܐ. ܐܢ ܥܕܬܐ ܥܒܪܗ ܓܘ ܐܘܡܬܐ، ܡܚܠܝܬܐ. ܕܘܙ ܟܘܪܣܝ ܕܝܗ ܒܫܩܠܐ، ܣܒܒ ܐܘܡܬܐ ܒܬ ܪܚܛܐ ܒܬܪ ܚܕ ܥܠܡܝܐ. ܦܐ ܗܕܟܐ ܡܥܢܝܐ power ܚܕܟܡܐ ܒܣܪܐ. ܒܣ ܐܢ ܝܕܥ ܠܢ ܕܐܟܝ ܡܫܟܚ ܚܕ ܐܘܡܬܢܝܐ ܡܗܘܡܢܐ ܫܪܝܪܐ، ܩܕ ܡܪܚܛ ܠܗ ܐܘܡܬܐ، ܐܝܢܐ ܐܘܢ ܠܐ ܝܠܗ ܟܗܢܐ، ܩܕ ܡܨܐ ܡܪܚܛ ܠܗ ܫܘܝܫܘܝܬܐ، ܬܚܡܢܬܐ ܕܐܘܡܬܢܝܘܬܐ. ܐܝܢܐ ܟܗܢܐ ܓܪܓ ܕܐܙܠ ܩܪܐ ܟܬܒܐ ܩܕܝܫܐ، ܓܪܓ ܦܪܡܐ ܕܐܟܝ ܝܠܗ ܡܫܝܚܝܘܬܐ، ܓܪܓ ܨܠܐ، ܨܝܡ، ܬܚܡܢ ܒܐܘܡܬܐ، ܐܢܝ ܕܝܢܐ ܡܣܟܢ̈ܐ، ܦܩܝܪ̈ܐ، ܡܫܚܛ̈ܐ، ܩܛܪ̈ܐ ܕܝܢܐ ܓܘ ܒܬܘܢ̈ܐ، ܐܗܐ ܝܠܗ ܡܫܬܐܠܢܘܬܐ ܕܝܢ ܟܟܗܢ̈ܐ. ܐܢܐ، ܐܢ ܐܢܐ ܟܬܒܐ ܩܕܝܫܐ ܠܐ ܝܕܥܢ، ܗܡ ܡܘܕܝ ܟܗܢܐ ܝܘܢ ܐܢܐ؟ ܐܢ ܚܒܪܐ ܕܐܠܗܐ ܠܐ ܝܘܢ ܒܩܪܝܗ، ܘܠܐ ܝܕܥܢ ܦܫܩܢܗ ܘܠܐ ܝܕܥܢ ܩܪܢܗ، ܗܡ ܡܘܕܝ ܟܗܢܐ ܝܘܢ ܐܢܐ؟ ܡܘܕܝ ܡܥܒܘܪܐ ܓܢܘܟ ܓܘ ܐܘܡܬܐ؟ ܐܢ ܐܗܐ ܡܢܕܝ ܠܐ ܗܘܐ ܐܢܐ ܠܐ، ܝܥܢܝ، ܗܕܝܐ ܐܢܬ ܟܗܢܐ ܚܘܫ ܨܠܝ، ܨܘܡ، ܦܠܘܚ ܓܘ ܚܩܠܐ ܕܡܫܝܚܝܘܬܐ، ܝܠܗ power، ܝܠܗ ܚܝܠܐ ܬܡܐ. ܘܐܢܫ̈ܐ ܣܢܝܩܐ ܝܢܐ ܠܕܐܗܐ ܡܢܕܝ. ܐܢ ܟܠ ܚܕ ܝܕܥ ܡܫܬܐܠܢܘܬܐ ܕܝܗ، ܘܡܝܩܪ ܚܕ ܩܐ ܕܗܘ ܐܚܪܢܐ، ܘܚܝܝ ܒܚܕ ܬܚܡܢܬܐ، ܘܚܕ ܢܝܫܐ ܝܠܗ ܐܘܡܬܢ، ܐܢܐ ܗܡܘܢܐ ܝܘܢ ܒܬ ܚܝܕ. ܐܡܐ ܐܢ ܐܢܐ ܟܟܗܢܐ ܡܥܒܪܢ ܓܢܝ ܓܘ ܐܘܡܬܐ، ܚܕܟܐ ܙܚܡܬ ܝܠܗ. ܒܬ ܡܚܪܒܢ ܫܘܠܐ. ܣܒܒ ܠܐ ܝܠܗ ܫܘܠܝ. ܚܘ ܫܠܚܢ ܐܗܐ ܟܗܢܘܬܐ ܕܝܝ ܘܕܐܙܠܢ ܗܘܢ ܥܠܡܝܐ، ܩܕ ܡܨܢ ܡܪܚܛܢ ܐܘܡܬܐ ܕܝܝ. ܦܐ ܒܫܡܢ ܝܠܗ ܟܠ ܚܕ ܒܙܕܥܝܐ ܝܠܗ ܠܟܘܪܣܝ ܕܝܗ. ܐܝܐ ܚܕ. ܕܬܪܝ، ܚܕ ܡܢܕܝ ܐܚܪܢܐ. ܐܢܐ ܠܐ ܝܘܢ ܕܫܡܢ ܓܒ̈ܐ. ܓܘܢ̈ܐ ܡܢ ܓܒ̈ܐ ܐܝܬܠܢ ܐܚܢܢ. ܐܗܐ ܠܐ ܝܠܗ ܚܕ ܙܒܘܢܘܬܐ ܕܝܢ. No. ܐܗܐ ܐܢ ܐܢܐ ܐܝܬܠܝ ܓܒܐ، ܐܢ ܗܘܐ ܠܗ ܚܕ ܓܒܐ ܐܚܪܢܐ، ܬܡ ܐܝܐ ܩܡܘܕܝ ܝܢܐ ܥܒܕܐ ܓܒ̈ܐ ܐܚܪ̈ܢܐ؟ No. Power ܝܠܗ ܓܘ ܓܒ̈ܐ ܪ̈ܢܓܐ ܪ̈ܢܓܐ، ܓܘܢ̈ܐ ܓܘܢ̈ܐ ܝܠܗ. ܗܝ ܥܕܢܐ ܝܕܥܚ ܕܐܟܝ ܦܠܚܚ ܡܘܚܕܠܐ. ܥܝܒܐ ܝܠܗ ܐܢ ܐܢܐ ܠܐ ܡܨܢ ܦܠܚܢ ܡܢ ܐܚܘܢܝ ܡܢ ܓܒܐ ܐܚܪܢܐ. ܐܡܐ ܐܢ ܚܫܒܢ ܐܗܐ ܓܒܐ ܝܠܗ threat، ܝܠܗ ܚܕ ܡܢܕܝ ܕܫܡܢ ܕܝܝ، ܐܢܐ ܡܥܢܝܐ ܐܢܐ ܝܘܢ ܘܠܐ ܡܚܒܢ ܦܠܚܢ ܡܢ ܚܕ ܐܚܪܢܐ. ܒܥܝܢ ܗܘܢ ܒܣ ܐܢܐ ܘܒܣ. ܐܢ ܐܝܬܢ ܗܕܟܐ ܓܒܐ، ܐܘܐ ܠܐ ܡܨܐ ܦܠܚ ܡܢ ܚܕ ܐܚܪܢܐ. ܐܝܢܐ ܐܢ ܓܒ̈ܐ ܡܚܝܕܝ ܡܘܚܕܠܐ، ܐܝܢܐ ܪ̈ܢܓܐ ܪ̈ܢܓܐ ܝܢܐ، ܣܒܒ ܐܢܐ ܗܕܝܐ ܐܘܡܬܐ ܕܝܝ ܪ̈ܢܓܐ ܪ̈ܢܓܐ ܝܢܐ. ܐܝܬܢ ܣܘܝܕܝ̈ܐ، ܐܝܬܢ ܐܡܪܝܟܝ̈ܐ، ܐܝܬܢ ܥܝܪܩܝ̈ܐ، ܐܝܬܢ ܐܝܪܢܝ̈ܐ، ܐܝܬܢ ܪܘܣܢܝ̈ܐ، ܐܝܬܢ ܠܒܢܢܝ̈ܐ. ܟܠ ܚܕ ܐܝܬ ܠܗ ܚܕ ܬܚܡܢܬܐ. ܦܐ ܐܢ ܓܒ̈ܐ ܪ̈ܢܓܐ ܪ̈ܢܓܐ، ܐܢ ܚܕ ܬܚܡܢܬܐ ܟܬܒܝ، ܐܬܝ ܡܘܚܕܠܐ، ܒܨܡܢܝ ܘܥܒܕܝ sign ܠܚܕ ideology، ܠܚܕ ܬܚܡܢܬܐ، ܠܚܕ ܢܝܫܐ، ܐܝܢܐ ܦܠܚܝ ܟܠ ܚܕ ܓܘ ܓܓܠܐ ܕܝܗ، ܓܘ ܕܘܟܬܐ ܕܝܗ، ܐܢܐ ܗܡܘܢܐ ܝܘܢ ܐܗܐ ܚܘܝܕܐ ܒܬ ܗܘܐ ܪܒܐ ܡܥܒܕܢܐ، ܘܗܘܝ ܠܗ ܐܝܬܘܬܐ ܘܚܝܠܐ ܘܩܠܐ، ܗܝ ܥܕܢܐ ܕܥܒܕ ܚܕ ܩܛܝܬܐ ܘܟܠܝܬܐ ܓܘ ܚܕ ܐܬܪܐ ܐܘ ܚܕ ܕܘܟܬܐ. ܐܡܐ ܐܚܢܢ ܟܠ ܚܕ ܚܕ ܓܒܐ ܝܠܗ، ܟܠ ܚܕ ܬܚܡܘܢܐ ܝܠܗ ܪܫܝܘܬܐ ܗܘ ܫܩܠ ܠܗ، ܝܥܢܝ ܟܠܗ ܐܢܐ ܐܬܝ ܣܒܒ ܐܢܐ ܝܘܢ ܗܘ ܐܝܐ ܚܝܠܢܐ، ܐܘ ܐܢܐ ܝܘܢ ܦܠܢ، no. ܝܥܢܝ ܟܠܢ ܐܚܢܢ ܐܬܘܚ ܦܪܝܫܐܝܬ ܗܘ ܓܘܪܐ، ܓܪܓ ܐܬܐ ܨܠܐ ܡܢ ܕܗܘ ܙܥܘܪܐ، ܐܡܪ ܬܐ ܐܚܘܢܝ ܙܥܘܪܐ، ܬܐ ܗܡܙܡܚ ܡܘܚܕܠܐ، ܬܐ ܐܬܘܚ ܟܬܒܚ، ܡܘܕܝ ܝܠܗ ideology ܕܝܘܟ، ܡܘܕܝ ܝܠܗ ܬܚܡܢܝܬܘܟ، ܡܘܕܝ ܝܠܗ ܢܝܫܐ ܕܝܘܟ، ܐܬܘܚ ܥܒܕܚ ܡܚܝܕܚ ܚܕ ܦܪܛܝܣܐ ܘܥܒܕܚ ܠܗ sign، ܘܐܘܐ ܝܠܗ ܢܝܫܢ. ܐܢܐ ܓܘ ܚܩܠܐ ܕܝܝ، ܓܘ ܡܝܕܢ ܕܝܝ ܦܠܫܢ، ܘܐܢܬ ܓܘ ܡܝܕܢ ܕܝܘܟ ܦܠܫܬ، ܩܕ ܡܛܚ ܠܙܕܩܐ ܕܝܢ ܘܠܕܗܘ ܡܢܕܝ ܕܐܚܢܢ ܒܥܝܚ ܠܗ. ܐܡܐ ܐܢ ܐܢܐ ܒܥܝܢ ܐܢܐ ܗܘܢ ܘܒܣ، ܘܡܚܪܒܢ ܟܠ ܨܠܐ ܡܢܝ ܛܘܠ، ܐܝܐ ܝܠܗ ܐܢܢܝܘܬܐ، ܘܐܝܐ ܠܐ ܝܠܗ ܣܘܕܢܬܐ. ܠܐ ܓܘ ܐܘܡܬܐ، ܘܠܐ ܓܘ ܥܕܬܐ ܘܬܘܬܝܬܐ. ܫܡܢ. ܚܕ ܡܢܕܝ ܐܚܪܢܐ ܒܥܝܢ ܐܡܪܢ، ܐܢ ܕܝܢܐ ܒܫܡܥܝܢ، ܚܕܬܐ ܣܘܓܠ، ܪܒܐ ܐܢܫ̈ܐ ܬܘܪܝ ܒܘܬ ܐܘܡܬܐ ܕܝܢ، ܝܠܢ ܗܕܟܐ ܝܢܐ، for sure ܐܚܢܢ ܟܐ ܐܘܡܬܐ ܝܗܘܐ ܛܪܝܕܐ ܡܢ ܐܬܪ̈ܘܬܢ ܕܪ̈ܐ ܘܫܢ̈ܐ. ܪܕܘܦܝܐ ܒܬܪ ܪܕܘܦܝܐ ܒܬܪ ܪܕܘܦܝܐ ܐܬܝܐ ܝܠܗ ܥܠܢ، ܗܠ ܐܝܓܗ ܕܝܘܚ ܡܛܝܐ ܠܕܐܘܐ ܟܝܢܐ ܦܪܨܘܦܝܐ، ܠܕܐܘܐ ܟܝܢܐ ܕܝܘܚ ܐܚܢܢ ܐܕܝܘܡ ܝܘܡܐ ܐܝܬܠܢ. ܐܘ ܚܕ، ܐܘ ܕܬܪܝ، ܥܕܢܐ ܕܝܘܚ ܒܫܒܩܐ ܐܬܪܢ، ܠܐ، ܩܡ ܫܒܩܚ ܐܬܪܢ. ܓܘ ܐܬܪܢ، ܐܢܐ ܓܘ ܐܬܪܝ، ܠܐ ܩܒܠܝ ܗܘܘ ܗܘܢ ܗܘܐ lawyer. ܠܐ ܗܘܝ ܗܘܘ ܗܕܟܐ، ܐܢ ܩܒܠܝ ܗܘܘ ܓܪܓ ܡܬܝ ܗܘܘ ܪܒܐ ܩܝܕ̈ܐ ܓܘ application ܩܕ ܐܢܐ ܩܒܠܝ ܗܘܘ ܠܝ. ܡܢܝ ܕܚܬܝ؟ ܦܐ ܗܕܟ ܠܝܬܠܢ، ܘܝܡܝ ܘܒܒܝ ܐܡܝܪܐ ܝܢܐ، ܠܝܬܠܘܟ ܫܘܠܐ، ܗܘܝ ܪܚܩܐ ܡܢ ܚܘܟܡܐ، ܗܘܝ ܪܚܩܐ ܡܢ ܕܐܗܐ ܡܢܕܝ، ܐܘܐ position ܠܐ ܪܚܬ ܕܒܪܐ، ܐܘܐ ܫܘܦܐ ܠܐ ܪܚܬ ܕܒܪܐ، ܠܝܬܠܘܟ ܫܘܠܐ، ܐܬܝ ܩܘܫ ܠܡܪܙܐ، ܩܕ ܠܐ ܩܛܠܝ ܠܘܟ، ܩܕ ܠܐ، ܦܐ ܡܘܙܕܝܢ ܝܢܐ ܩܕ ܗܘܝ ܠܢ ܫܘܦܐ ܘܐܝܬܘܬܐ ܘܕܘܙ ܒܬ ܩܛܠܝ ܗܘܘ ܠܢ. ܐܢ ܐܚܢܢ ܚܕܟܐ ܐܣܩܚ ܩܛܠܝ ܗܘܘ ܠܢ. ܦܐ ܐܗܐ ܝܠܗ ܗܘ ܟܝܢܐ ܦܪܨܘܦܝܐ ܐܬܘܪܝܐ. ܗܕܟܐ ܝܠܗ ܩܝܡܐ ܒܢܘܢ̈ܢ ܒܢܬܢ. ܦܐ ܕܐܟܝ ܒܥܝܬ، ܝܥܢܝ ܡܘ ܒܚܙܕܬ ܡܢ ܕܐܢܝ ܐܢܫ̈ܐ؟ ܒܬܪ ܗܕܟ ܥܕܢܐ ܕܝܘܚ ܦܠܛܐ ܡܢ ܐܬܪܐ، ܐܢܐ ܐܢ ܗܘܐ ܩܫܐ 7 ܫܢ̈ܐ ܘ6 ܝܪ̈ܚܐ ܓܘ ܥܡܢ، ܓܘ أردن، ܩܐ ܕܐܢܝ ܡܫܚܛ̈ܐ، refugee. ܒܚܙܝܐ ܝܢ ܗܘܐ، ܐܝܬ ܗܘܐ ܠܝ 3000 ܓܢܬ̈ܐ، ܒܚܙܝܐ ܝܢ ܗܘܐ ܕܐܟܝ ܝܢܐ ܒܩܝܡܐ ܒܢܘܢ̈ܐ ܒܢܬ̈ܐ، ܠܐ ܝܢܐ ܫܒܩܐ ܚܘܟܡܐ ܐܙܠ ܡܕܪܣܐ. ܘܡܕܪܣܐ ܡܫܠܡܢ̈ܐ ܝܢܐ ܘܢܘܟܪ̈ܝܐ ܘܒܥܝ ܗܘܘ ܙܘܙ̈ܐ. ܠܐ ܓܘܠܐ ܡܢܕܝ. ܘܐܢܫ̈ܐ، ܒܒܐ ܘܝܡܐ ܒܣܦܪܐ، ܚܕ ܫܢܬܐ، ܒܬܪ ܟܡܐ ܝܪ̈ܚܐ ܒܬ ܐܬܝ ܠܢ ܒܝܙܐ ܩܕ ܐܙܠܚ ܐܘܣܬܪܠܝܐ، ܝܢ ܟܢܕܐ، ܝܢ ܐܡܪܝܟܐ، ܝܢ Europe. ܒܣܦܪܐ ܝܢܐ 7 ܫܢ̈ܐ ܒܢܘܢ̈ܐ ܙܥܘܪ̈ܐ، ܒܬܪ ܗܕܟ ܓܪܘܘܣܐ ܝܢܐ، ܠܐ ܒܝܠܦܐ ܝܢܐ، ܠܐ ܐܝܐ. ܥܕܢܐ ܕܝܢܐ ܒܪܚܫܐ ܠܐܬܪܐ ܐܚܪܢܐ، ܡܛܝܐ ܝܢܐ ܠܐܬܪ̈ܐ ܐܝܟ ܐܘܣܬܪܠܝܐ، ܐܝܟ ܟܢܕܐ، ܐܢܝ ܓܘܪ̈ܐ ܝܢܐ. ܦܠܐ ܝܢܐ ܒܚܣܪܐ ܝܢܐ ܡܕܪܣܐ. ܦܐ ܡܘ ܚܙܕܚ ܡܢ ܕܐܝܐ ܐܘܡܬܐ ܥܙܝܙܬܝ؟ ܐܘܡܬܢ ܡܦܫܡܢܬܐ ܝܠܗ. ܝܥܢܝ ܓܢܓܪܬܐ ܝܠܗ. ܡܘ ܐܡܪܢܟܝ؟ ܝܥܢܝ ܐܢܐ ܠܐ ܝܠܗ ܡܢ ܐܘܡܬܝ. ܐܢܐ ܠܐ ܝܠܗ ܡܢ، ܒܣ ܠܐ ܡܢ ܓܢܝ ܐܕܝܘܡ ܝܘܡܐ، ܐܢܐ ܓܘ ܕܐܝܐ ܕܘܟܬܐ، ܠܐ ܝܘܢ ܒܩܢܝܐ ܐܝܐ ܦܪܣܬ ܩܕ ܐܙܠܢ ܝܠܦܢ، ܩܕ ܐܙܠܢ ܩܪܢ، ܗܕܝܐ ܐܢܐ ܣܒܢ، ܐܢܐ ܓܘܪܐ ܝܘܢ ܒܫܢ̈ܐ، ܐܢܐ 53 ܫܢ̈ܐ، ܗܕܝܐ ܒܪܚܫܐ ܝܘܢ ܠcollege، ܒܪܚܫܐ ܝܘܢ ܠOakton Community College، ܩܕ ܝܕܥܝ ܐܝܟܐ ܒܪܚܫܐ، ܐܢܐ 2 ܫܢ̈ܐ ܘܦܠܓܐ ܒܩܪܝܐ ܝܘܢ fine art، ܝܥܢܝ art. ܐܢܐ ܩܫܐ ܝܘܢ، ܒܩܪܝܐ ܝܘܢ art. ܒܥܝܢ ܝܠܦܢ. ܒܥܝܢ ܝܠܦܢ. ܚܢܝܡܝ ܚܫ ܠܗ ܩܪܝ ܠܗ pharmacy technician، ܚܫ ܠܗ ܩܪܝ ܠܗ medical assistant، ܚܫ ܠܗ ܩܪܝ ܠܗ ܪܒܐ ܡܢܕܝܢ̈ܐ ܩܪܝ ܠܗ. ܐܕܝܘܡ ܝܘܡܐ ܕܘܠܗ ܦܠܚܐ ܓܘ pharmacy، ܓܘ ܚܕ مستشفى، ܘܫܟܪܢ ܐܠܗܐ ܩܡ ܗܘܝ ܠܢ ܚܕ ܗܝܪܬܐ، لأنه ܟܫܚ ܠܢ ܘܩܪܝ ܠܢ. ܦܪܡܘܝܬ ܡܘܕܝ ܝܘܢ ܒܐܡܪܐ؟ ܐܕܝܘܡ ܝܘܡܐ ܐܚܢܢ ܠܐ ܕܪܚ ܠܗ ܓܢܝܐ ܕܥܒܪ ܒܒܝ ܘܝܡܝ ܐܘ ܣܒܝ ܝܗܘܐ ܓܢܝܐ. No. ܟܠ ܚܕ ܐܕܝܘܡ ܝܘܡܐ ܡܨܐ ܐܡܪ ܐܢܐ ܡܢܝ ܝܘܢ. ܐܝܬ ܠܝ ܦܪܣܬ. ܡܨܢ ܩܪܢ، ܡܨܢ ܦܠܚܢ، ܡܨܢ ܗܘܝ ܠܝ ܐܝܬܘܬܐ. ܕܘܙ ܝܠܗ. ܒܣܝܡܐ ܪܒܝ ܩܫܐ. ܒܣܝܡܐ ܪܒܐ. ܕܡܓܕ ܪܒܐ ܚܒܪ̈ܢܐ ܫܦܝܪ̈ܐ ܐܡܝܪܐ ܠܘܟ، ܚܝܬ ܩܐ ܕܐܢܝ ܚܒܪ̈ܢܐ ܘܗܡܘܢܐ ܝܘܢ ܐܢܝ ܟܠ ܚܕ ܡܢ ܚܒܪ̈ܢܐ ܕܐܡܝܪܐ ܠܘܟ ܡܚܛܝܬܐ ܙܪܝܥܐ ܠܘܟ ܓܘ ܚܝܠܐ ܕܐܢܝ ܥܠܝܡ̈ܐ ܘܥܠܝܡܬ̈ܐ ܩܕ ܒܣܒܪܐ ܝܘܢ ܐܗܐ ܚܘܪܙܢ ܒܬ ܫܡܥܝ ܠܗ، ܒܬ ܚܙܝ ܠܗ. ܘܗܘܐ ܚܕ ܝܘܬܪܢܐ ܩܬܝܗܝ. ܒܣܝܡܬܐ ܪܒܐ. ܘܗܘܐ ܚܕ ܕܪܣܐ ܩܬܝܗܝ. ܒܣܝܡܐ ܪܒܐ ܪܒܝ ܩܫܐ. ܪܒܝ، ܠܐ ܝܘܢ ܒܥܝܐ ܡܪܝܚܢܐ ܐܕܝܐ ܐܠܘܟ ܪܒܐ، ܣܒܒ ܟܣܠܘܟܘܢ ܝܠܗ ܒܠܝܠܐ، ܟܣܠܢ ܩܕܡܬܐ ܝܠܗ، ܘܪܒܐ ܥܣܩܐ ܝܠܗ ܐܢܝ ܚܘܪܙܐ ܕܩܕ ܥܒܕܐ ܝܘܚ، ܝܘܚ ܪܚܩܐ ܡܢ ܐܘܕܠܐ، ܐܝܐ ܦܪܫܘܢܝܐ ܕܓܘ ܥܕܢܐ، ܪܒܐ ܥܣܩܐ ܝܠܗ، ܘܐܗܐ ܚܘܪܙܐ ܕܝܢ ܒܐܬܝܐ ܝܠܗ ܥܠ ܐܝܬܘܬܐ ܒܡܨܥܝܘܬܐ ܕܡܝܩܪܐ ܦܪܝܕܪܝܟ ܕܘܡܢ ܩܕ ܥܒܕܐ ܝܠܗ ܓܘ ܡܕܝܢܬܐ ܕܠܘܣ ܐܢܓܠܣ. ܘܗܘܝܬܘܢ ܪܒܐ ܒܣܝܡܐ، ܐܝܬ ܠܝ ܐܝܩܪܐ ܘܫܘܗܪܐ. ܘܪܒܝ، ܐܢܐ ܡܢ ܓܒܐ ܕܓܢܝ ܘܡܢ ܓܒܐ ܕܟܠ ܥܒܘܕ̈ܐ ܕܗܓܝܢܐ ܐܬܘܪܝܐ، ܛܥܢܢܬܐ ܕܡܢܬܐ ܝܘܢ ܡܢܘܟܘܢ ܩܐ ܕܐܗܐ ܚܘܪܙܐ ܫܦܝܪܐ، ܩܐ ܕܐܗܐ ܝܘܡܐ ܕܩܕ ܐܕܝܘܡ ܗܕܟܐ ܬܦܩ ܠܢ ܡܘܕܠܐ. ܘܐܚܢܢ ܗܡܫܐ ܓܘ ܚܘܬܡܐ ܕܚܘܪܙܢ ܒܛܠܒܐ ܝܘܚ ܡܢ ܒܢܝ̈ ܐܘܡܬܢ ܐܢ ܚܒܪܐ ܐܚܪܝܐ ܓܘ ܚܘܪܙܐ ܐܡܪܝܬܘܢ ܠܗ ܩܐ ܒܢܝ̈ ܐܘܡܬܘܟܘܢ، ܡܘ ܠܘܟܘܢ ܐܡܪܝܬܘܢ ܐܕܝܐ ܩܐ ܟܠ ܚܙܝܢ̈ܐ ܕܐܗܐ ܚܘܪܙܐ ܕܝܢ؟ ܗܘ ܡܢܕܝ ܩܕܡܝܐ، ܐܢܐ ܟܗܢܐ ܝܘܢ ܘܠܐ ܡܨܢ ܡܢܫܝܢ ܗܝܡܢܘܬܢ ܐܝܟ ܠܐ ܡܢܫܝܚ ܠܗ. ܗܝܡܢܘܬܢ ܠܐ ܝܠܗ ܡܥܢܝܘܗ ܐܢܐ ܐܙܠܢ ܥܘܡܪܐ، ܐܢܐ ܥܒܕܢ ܨܦܝܘܬܐ. ܗܝܡܢܘܬܢ ܡܥܢܝܘܗ ܐܣܘܪܝ relationship ܕܝܝ ܡܢ ܡܪܢ ܝܫܘܥ ܡܫܝܚܐ. ܡܫܝܚܐ ܐܬܐ ܠܗ ܩܐ ܚܛܪܝ، ܩܐ ܚܛܪܟ، ܩܐ ܚܛܪ ܟܠܗ ܒܢܝ̈ ܐܘܡܬܢ ܘܩܐ ܟܠܗ ܕܘܢܝܐ. ܡܝܬ ܠܗ ܠܕܗܘ ܩܝܣܐ ܨܠܝܒܐ ܩܐ ܚܛܪ ܫܩܠ ܚܛܝܬܢ، ܩܕ ܝܗܒܠ ܠܢ ܙܕܝܩܘܬܐ ܘܦܘܪܩܢܐ. ܐܝܢܐ ܓܪܓ ܩܒܠܚ ܠܗ ܡܪܢ ܝܫܘܥ ܡܫܝܚܐ ܦܪܘܩܐ ܓܘ ܚܝܘܬܢ. ܨܠܚ ܕܐܡܪܚ ܝܐ ܡܪܝܐ ܦܚܠ ܠܝ، ܚܠܠ ܠܝ، ܩܒܘܠ ܠܝ ܒܪܘܢܐ ܐܘ ܒܪܬܐ ܩܬܘܟ ܒܫܡܐ ܕܡܪܢ ܝܫܘܥ ܡܫܝܚܐ. ܓܪܓ ܫܩܠܚ ܠܗ ܐܗܐ ܩܛܥܬܐ ܩܕ ܡܫܝܚܐ ܗܘܐ personal، ܝܥܢܝ ܚܕ ܟܝܢܐ ܦܪܨܘܦܝܐ، ܚܘܪܐ ܫܪܝܪܐ ܩܬܝ ܘܦܪܘܩܐ ܘܡܠܟܐ ܘܐܓܝ ܩܐ ܚܝܘܬܝ. ܐܘܐ ܡܢܕܝ ܩܕܡܝܐ. ܐܢ ܥܒܕ ܠܝ ܐܗܐ ܡܢܕܝ ܡܥܢܝܘܗ ܐܢܐ ܗܘܐ ܠܝ ܐܣܘܪܐ ܡܢ ܐܠܗܐ ܘܗܝܡܢܘܬܐ. ܗܘ ܡܢܕܝ ܕܬܪܝ، ܐܢܐ ܗܝܝܘܬܐ ܕܝܝ ܝܠܗ ܒܕܐܗܐ ܠܫܢܝ. ܐܢ ܐܢܐ ܡܛܠܩ ܠܝ ܠܫܢܝ، ܛܠܩ ܠܝ ܩܐ ܐܘܡܬܐ. ܐܝܬܘܬܝ ܐܘܦ ܙܐ ܝܠܗ ܒܩܪܛܝܣܐ ܕܝܝ، ܒܝܘܠܦܢܐ ܕܝܝ، ܒܥܒܕܐ ܕܝܝ، ܒܦܘܠܚܢܐ ܕܝܝ، ܒܡܘܕܝ ܟܪ ܐܬܝ ܒܦܠܚܐ، ܫܘܓܠܐ ܕܝܬ ܐܬܝ ܒܡܪܚܘܛܐ، ܝܘܬ ܐܬܝ power ܓܘ ܕܗܘ ܕܘܟܬܐ. ܐܢ ܕܝܬ ܐܬܝ ܕܟܬܘܪ، ܐܢ ܕܝܬ ܐܬܝ ܪܒܝ، ܡܝܟܢܝܟܝ، ܐܝ ܡܢ ܡܘܕܝ ܗܘܐ، ܐܬܝ ܪܘܫ ܥܒܕܬ ܚܕ ܡܢܕܝ ܠܐܝܬܘܬܐ ܕܐܘܡܬܐ ܕܝܘܟ ܘܡܚܙܘܝܐ ܕܗܝܡܢܘܬܐ ܕܝܘܟ. ܐܘܡܬܐ ܘܗܝܡܢܘܬܐ ܣܪܬܐ ܝܠܗ، ܓܒܠܬܐ ܝܠܗ ܓܘ ܚܕܕܐ ܩܬܢ ܐܚܢܢ ܟܐܬܘܪ̈ܝܐ ܡܫܝܚܝ̈ܐ. ܐܝܢܐ ܗܘ ܡܢܕܝ ܐܚܪܝܐ، ܐܢ ܕܝܢ ܐܬܝ ܓܘܪܐ ܘܐܢܐ ܓܘܪܐ، ܣܘܕܢܬܐ ܝܠܗ ܡܚܒܢ ܘܡܝܩܪܢ ܒܟܬܝ. ܐܗܐ ܝܠܗ ܗܘ ܨܘܪܬܐ ܣܘܕܢܬܐ ܩܐ ܚܕ ܐܘܪܙܐ، ܥܕܢܐ ܕܡܝܩܪ ܘܒܥܐ ܒܟܬܗ. ܘܟܐ ܒܟܬܐ ܣܘܕܢܬܐ ܝܠܗ ܒܟܬܐ ܡܝܩܪܐ ܘܡܚܒܐ ܓܘܪܗ. ܐܗܐ ܫܟܠܐ ܕܡܚܙܘܝܐ ܩܐ ܨܘܪܬܐ ܕܡܢܝ ܕܐܬܝ ܘܗܝܝܘܬܐ ܕܝܗ ܡܢܝ ܝܠܗ. ܐܢ ܕܝܬ ܐܬܝ ܝܡܐ ܐܘ ܒܒܐ، ܐܝܬܘܬܐ ܕܝܝ ܝܠܗ ܒܒܢܘܢܝ ܘܒܢܬܝ. ܐܢܐ ܕܘܠܬ ܡܢ ܕܝܝ ܝܠܗ ܒܢܘܢܝ ܘܒܢܬܝ. ܬܚܡܢ ܒܝܗ، ܠܐ ܝܠܗ ܒܣ ܙܘܙ̈ܐ، ܡܝܬ ܒܫܘܠܐ ܘܐܝܐ، ܝܠܗ ܐܝܬܘܬܐ. ܡܥܒܪ ܥܕܢܐ ܡܢܝܗܝ، ܗܡܙܡ ܡܢܝܗܝ، ܚܝ ܡܢܝܗܝ، ܛܠ ܡܢܝܗܝ، ܩܕ ܩܝܡܝ ܘܓܪܘܣܝ، ܚܙܝ ܒܒܝܗܝ ܘܝܡܝܗܝ ܝܗܘܐ ܚܘܪܝܗܝ ܘܚܒܪܬܝܗܝ. ܠܐ ܒܣ ܝܡܐ order ܝܗܒܠܗ أمر، no، ܝܠܗ ܚܒܪܬܐ. ܐܢܐ ܟܠܗ ܡܢܕܝܢ̈ܐ ܐܢ ܐܚܢܢ ܡܨܝ ܠܢ ܥܒܕܚ ܠܗ، ܒܬ ܚܙܚ ܚܕܐ ܐܘܡܬܐ ܪܒܐ ܫܪܝܪܬܐ. ܐܝ ܐܘܡܬܐ ܝܠܗ ܗܝ ܛܘܦܣܐ ܩܐ ܟܠܗ ܐܘܡܘܬ̈ܐ ܕܝܢܐ ܚܕܪ̈ܘܢܢ، ܝܠܦܐ ܡܢܢ، ܡܚܕܝ ܗܘܐ ܐܘܡܬܢ ܩܕܡܬܐ ܝܗܘܐ ܗܝ ܡܕܪܫܬܐ ܕܝܘܠܦܢܐ، ܘܡܢ ܗܝܡܢܘܬܐ، ܡܢ ܣܦܪܝܘܬܐ، ܐܝܢ ܦܪܣܠܗ ܡܪܕܘܬܐ ܩܐ ܟܠܗ ܕܘܢܝܐ. ܐܕܝܘܡ ܝܘܡܐ ܒܐܝܬܘܬܐ ܕܝܢ ܐܚܢܢ ܡܨܚ ܗܘܚ ܡܥܒܕܢ̈ܐ ܩܐ ܐܘܡܘܬ̈ܐ ܕܝܢܐ ܚܕܪ̈ܘܢܢ. ܡܪܝܐ ܒܪܟ ܠܟܝ ܚܬܝ. ܛܥܢܢܬ ܡܢܬܐ ܡܢ ܟܠ ܥܒܘܕ̈ܐ، ܒܠܕܝܡܝܪ، ܩܐ ܟܠܗ ܐܚܘܢܘ̈ܬܐ ܙܐ ܡܢܝ ܝܢܐ ܒܪܚܣܐ ܕܐܗܐ ܚܘܪܙܐ. ܪܫܐܝܬ ܐܬܝ ܚܬܝ ܥܙܝܙܬܐ، ܐܝܩܪܐ ܘܓܘܪܐ ܝܠܗ ܩܬܝ ܬܗܘܪܢ ܒܝܘܟܘܢ ܟܠܘܟܘܢ. ܡܪܝܐ ܒܪܟ ܠܘܟܘܢ. ܛܥܢܢܬ ܡܢܬܐ، ܩܘܒܠ ܛܝܒܘܬܐ ܩܐ ܟܠ ܡܢܕܝ. ܡܪܝܐ ܗܘܐ ܡܢܟܝ ܘܫܟܪ. ܒܣܝܡܐ ܪܒܐ ܪܒܝ ܩܫܐ، ܐܝܬܠܝ ܐܝܩܪܐ ܘܫܘܗܪܐ ܕܡܓܕ ܛܥܢܢܬ ܡܢܬܐ ܝܘܚ ܐܚܢܢ ܡܢܘܟܘܢ ܩܐ ܕܐܗܐ ܚܘܪܙܐ ܕܩܕ ܐܕܝܘܡ ܐܬܐ ܠܗ ܥܠ ܐܝܬܘܬܐ. ܦܪ̈ܓܢܢ ܡܘܚܒ̈ܐ، ܐܕܝܐ ܫܒܩܚ ܩܬܘܟܘܢ ܒܫܝܢܐ، ܐܝܢܐ ܦܘܫܘܢ ܥܡܢ، ܐܚܢܢ ܒܬ ܗܘܝ ܠܢ ܣܗܡܐ ܬܪܝܢܐ ܕܚܘܪܙܐ ܥܡ ܪܒܝ ܩܫܐ ܝܘܢܢ ܫܝܒܐ، ܘܣܗܡܐ ܕܬܪܝ ܒܬ ܗܘܐ ܒܘܬ ܐܘܡܢܘܬܐ، ܣܒܒ ܕܐܟܝ ܝܕܥ ܠܘܟܘܢ، ܩܫܐ ܝܠܗ ܐܘܡܢܐ ܫܝܪܐ، ܘܐܕܝܐ ܩܬܘܟܘܢ ܒܫܝܢܐ، ܥܡܘܟܘܢ ܝܗܘܐ ܬܘܟܘܢ ܡܚܒܢܬܘܟܘܢ ܫܢܐ ܝܘܚܢܘܐ ܡܢ ܓܒܐ ܕܦܬܓܢܐ ܐܬܘܪܝܐ. ܦܘܫܘܢ ܒܫܠܡܐ ܗܠ ܚܕܐ ܓܗܐ ܐܚܪܬܐ ܡܢܕܪܫ ܒܬ ܬܦܩܚ ܥܡܘܟܘܢ.